Lungkimna hih leitung paisan in, va bang ka len ka lak lang e. Van mi siangte tawh ka len khawm hun ding, nunnem hong it Topa kiangah. Leitung buainate hong sukha lo ding, tua lai mun nuam aw hong nai aw. Tua ni ciang gualzo la sa ding, tua ni zingsang hong ngak la si. Tua ni zingsang pan lungdam den ta ding, kul le suah tawh Topa angah. Aw nunnem Topa na sau mah nuam a, khat det khat pan khat det khat a, Sabbath simin Topa pahtawi den ding, cil le tuai tawh zalenna mun. Tua mun nuam ah zato le han om lo, angel vanmite lenna ah, sihna aw na zawhna koi ah om a, hankhuk aw na hatna hong lak in. Tua ni ciang gualzo la sa ding, tua ni zingsang hong ngak la si. Tua ni zingsang pan lungdam den ta ding, tul le suah tawh Topa angah. Tua ni ciang gualzo la sa ding, tua ni ciang gualzo la sa ding, tua ni zingsang hong ngak la si. Ngak la si. Tua ni zingsang pan lungdam den ta ding, tul le suah tawh Topa angah. Tua ni ciang ka pia lai. Tua ni ciang gualzo la sa ding, tua ni zingsang hong ngak la si. Tua ni zingsang pan lungdam den ta ding, tul le suah tawh Topa angah. Tua ni ciangin ah gualzawhna la i sak dingin Topa in ah mimal kim thupha pia ta hen. Kei tu-in ah banzom in ah a lamdang khanlawhna khut beng ciat in ah i khut i khe tawh Pasian min phat khawm ziahziah ni maw. Khut beng ziahziah ni. A lamdang khanlawhna, a lamdang khanlawhna, a lamdang khanlawhna hong pia hen. Cina mite damna ngah ta hen. A kihen mite suahtakna ngah hen. Vangliatna le gualzawhna, hauna le damnate, thongkia mite suahtakna ngah hen. Vangliatna le gualzawhna, hauna le damnate, thongkia mite suahtakna ngah hen. hong pia hen. Cina mite damna ngah ta hen. A kihen mite suahtakna ngah hen. Vangliatna le gualzawhna, hauhna le damna ten, thongkia mite suahtakna ngah hen. Vangliatna le gualzawhna, hauhna le damna ten, thongkia mite suahtakna ngah hen. A lamdang suahtakna, a lamdang suahtakna, a lamdang suahtakna hong pia hen. Cina mite damna ngah ta hen. A kihen mite suahtakna ngah hen. Vangliatna le gualzawhna, hauhna le damna ten, thongkia mite suahtakna ngah hen. Vangliatna le gualzawhna, hauhna le damna ten, thongkia mite suahtakna ngah hen. A lamdang ki-itna, a lamdang ki-itna, a lamdang ki-itna hong pia hen. Cina mite damna ngah ta hen. A kihen mite suahtakna ngah hen. Vangliatna le gualzawhna, hauhna le damna ten, thongkia mite suahtakna ngah hen. Vangliatna le gualzawhna, hauhna le damna ten, thongkia mite suahtakna ngah hen. A lamdang cidamna, a lamdang cidamna, a lamdang cidamna hong pia hen. Cina mite damna ngah ta hen. A kihen mite suahtakna ngah hen. Vangliatna le gualzawhna, hauhna le damna ten, thongkia mite suahtakna ngah hen. Vangliatna le gualzawhna, hauhna le damna ten, thongkia mite suahtakna ngah hen. A lamdang vangliatna, a lamdang vangliatna, a lamdang vangliatna hong pia hen. Cina mite damna ngah ta hen. A kihen mite suahtakna ngah hen. Vangliatna le gualzawhna, hauhna le damna ten, thongkia mite suahtakna ngah hen. Vangliatna le gualzawhna, hauhna le damna ten, thongkia mite suahtakna ngah hen. Cidamna, lungnopna, suahtakna, mimal kimna Topa'n tungsak ngiat ta hen. Amen. Tuna banzom in ah Nazareth lam khut tawh cih Topa Pasian min phatna nei khawm to lai ni. A hoihna a vangliatna gen zo hi lo, a muanhuai bel Topa. Hunte kikhelin a kisiat hang, khel ngei kei. Leitung maingatin amah thu dawn kei zong, hong itna kip lai zen. Nau bangin nong kepna lian lua e, lungdamin Topa kong phat hi. Na zialnam khut tawh keimah nong makaih a, nuntak na haksatna kuampi kal khat dong a, na ciangkhut in kei manglam nong lak manin a bei thei lo. A thakin na tawh kei hong it a, a tul thei lo na hehpihna lian kong phat hi. Na sungah nuntak a kipan tu ciang dong, hon sukin a nong pia. Lungsim kha lau loin ka hatna nong pua hi na liangko tungah. Ka lungsim tawngah ka ngaihsut khempeuhte sit loin nong pia a, pai mailam ding nong gelsak khempeuh a sia om lo hoihna bek hi. Na zialnam khut aw, keimah nong makaih a, nuntak na haksatna kuampi kal khat dong a, na ciangkhut in kei manglam nong lak manin a bei thei lo. A thakin na tawh kei nong it a, a tul thei lo na hehpihna lian kong phat hi. Na zialnam khut tawh, na zialnam khut tawh keimah nong makaih a, nuntak na haksatna kuampi kal khat dong a, na ciangkhut in kei manglam nong lak manin a bei thei lo. A thakin na tawh kei nong it a, a tul thei lo na hehpihna lian kong phat hi. A tul thei lo, a tul thei lo na hehpihna lian, a tul thei lo khat vei lai. A tul thei lo na hehpihna lian, khat vei lai, a tul thei lo. A tul thei lo na hehpihna lian kong phat hi. Amen. Lungdam ei leh, hun khempeuh chairman-te le hun sangte tungah ap ni maw, lungdam ei leh. Halleluiah. Halleluiah. Tuni takin ah khatvei Topa maipha zong khawm lai ding man lungdam hang ei. In, i siapa Pu Siama pen zingsang khatvei ei kiang thu hong gen a, tun khatvei hong gen ding a, nitak ciangin hih pan i man ciangin ah Pu Dua gen leuleu ding hi maw. Tua ahih manin ah ama thugen a za nuam peuhmah in ah paulap nei het lo a i pai ding. Tuni tak le zing ciang bek, Monday ni ciah kik ta ding India maw. A kik ciang bel kigen thei nawn lo hi ei. In, hong pai masak penpen 2015 mah hi mate, Pu Siam, 2015 ti rawh. 2015 kum a hong pai, tua khit ciang khatvei hong pai, tua thumveina maw. Hi in, ama hong pai masakna hangin ah i pawlpi zong kha lam a khanlawhna tampi kinei, tun zong kinei ding in ah lamen hang. Tua ahih manin ah ama thugente pen midang in a gen loh, mate, amah bek khawng mah a gen ahih manin ah pammaih mahmah ahih manin ni nih bek i neih ah paulap zong het lo in ah i ngaihciat nading kizon pahpah hang. Nungkal in zong kal khat bup Pu Dua gen a, i group sungah zong kizasak a, ahi zongin ah a tamzaw kipai lo ci ni maw. Tua bel ei paulap tek in Pasian in, "Eh, hih mai na paulap thupi mahmah ei, okay," hong cih leh bel hi ven, cin hong cih kei leh bel tua bel ama tavuan ci ni in. Hai le, tu-in ah hun siapa hun tam pia nuam zaw ih teh, den a i pulakna mah bangin sun a a genna tungtawn ahi zong dot nop om leh maw, tua pen na ready un la. Mate, tua khat dotna ding zong hun hong nuam ahih manin ah dot nop bangbang na ready khol un, laidal neu tawh na kiging uh ahi zongin ah, mate, na lungsim ah na ready un cih kizasak nuam hang ei. In ah, a masa in ah Pasian min phatna khat i sam ding a, tua sungin ah Topa ding i mapan theihna sumpi tawh mah pangkhawm ding hi hang. Sumpi kaihkhopsak dingin ah Cingnu le Bawimuang amau unau cial ni in, apna neihsak dingin ah kua cial ding hiam cih leh hiah, Nu Dim koi tengah na om ta le. Nu Dim om mai mate, Pastor Sawm Mang a nu hin. Nu Dim cial ni. Tua khit ciangin ah, tua hun sungin ah Pu Zeke in ah Topa phatna langsa ziahziah ding hi. Tu-in ah amaute khutbetna tawh muak khawm ni le. Khut ngaihtakin a beng ziahziah ni le, Pu Zeke sumdong dingte tawh maw. I siapa in ah sa nek loh ding khawng gen in ah, pawlpi bup in ah sa khawng ngawl hak nawn kei ni maw. Awle. Khutbetna tawh muak vua le guai. Tuni pen Mizo la khat hong sa ning in ah, Ni li lai a liam ta. Ni li bang pha ta cih pen mate, tua hong sa ning ei. Martha le Mari Isua auvin, i mangaihna a dam zo lo vang, min pui rawh tiin. Isua an ngah lai khan an mangaih a liam ta. Beisei in an ngah a lo thleng si lo, a va mak ngai e. Ni li lai a liam ta, phul an nih cin. Lusun nem in an lo pung khawm rualdute kong, Jesu hong tung a ka ping mal hi. Lalpa om la cu i tidam a, a liam bik lo tu. Ni li a liam ta, beiseina a bo. Lalpa a rei lua e, kan va hrethiam lo e. Mahse Lal remruat hian leimit a na khum zo. Ni li pon tlai se a hun a thleng a va ropui e. Isua a ṭap ta, thlan cu a thleng. Thu cu pe a, lung la son ru, Lazara lo chuak ru. Hanpuan a tuam kawmin a hong pusuak ta. Phelh unla paisak un, damna ngah zo ta, hong dam hong thokik ta. Ni li bang pha ta, lam-enna teng bei. Topa aw, sawt lua ei, um zo nawn kei ung ei ci. Ai hang pa lemza, leimit an beidong zo. Ni li a kai hang, hun a hong tho thupi si ei. Na lei khualzinna ah haksa na thuak in, Topa na ko pen hun a ngak in hong dawng lo lai maw? Gimin lungkia lo la, a ngei bang den hi. Hong tung ziau ding hi, hong panpih ding hi, nang a hong thei den hi. Ni li bang pha ta, lam-enna teng bei. Topa aw, sawt lua ei, zo nawn kei ung ei. Ai hang pa lemza, leimit an beidong zo. Ni li a kai hang, a hun a hong tho thupi si ei. Aw, vanglian si ei, a kai a bat hang, a hun a hong tho. Lungdam ei. Nu Dim, sumpi apsak ding ciang ni. Thungen ni. Hehpihna le vangliatna tawh kidim kote biak Topa Pasian, nong itna le nong hehpihnate kicingin nangin hun khempeuhte Topa hong zawhpih to zel in, hun khat pan hun khatah hong makaih to zel na hih man Topa na tungah lungdam thu kong ko masa uh hi. Tu-in device survey-te ka zawh khit uh ciang na AY-te kong kipan kik ta ding uh hi. Aw Topa aw, nangman na thuphate nong piak sum le paite, nong piakte, ka piak theih dan tek uh tawh Topa tun kong lakhawm kik uh a, na mai nuai-ah Topa kong ap kik uh hi. Hih ka sumte uh Topa nang thupha hong piaksak inla, sum le pai zong zon theihna cidamnate hong pia inla, nang a dingah citnate zong nang a mah kong piak kik uh a, i lamte phawk a, hih sangah zong a tamzaw kong piak theihna ding ka lungsimte hong honsak inla, Topa, na Kha Siangtho tawh kote hong buakin hong makaih den ta in. Sum le paite zon theih nading cidamnate ahi zongin Topa nangin hih pawlpi, na pawlpi sungah Topa cidamnate zong, Topa nang a dia kipiakzawhnate zong neisak tektek inla, hun nunungah nangma thupha a tangko mi pawlpite zong hisak in ci-in Topa kong ngen lailai uh hi. Hih sumte kong, na mainawai kong apnate uh a siangtho a namtui nang nong sansak nadingin ka Topa Jesu khat bek min suangin na khut siangtho muanhuai sungah kong ap uh hi, Topa Pasian aw. Amen. Hai le, sum hong donsakte, ngapsakte zong inah, phatna langsate tungah lungdam hang, Topan mimal kim thupha hong piaksak ta hen. I hunte pammaih sa luai maninah, ladang sam nai lo phot inah, i siapa Pu Siama Jesu min tawh sam pah ni. Inah, music te zong a man la khong mate deih theih manah baisan a na omsak un la maw. Kurate kha. ကျွန်တော်တို့ Homeland သီချင်း ဆိုလို့ရမလား။ ပထမပိုင်းနဲ့ ထပ်ဆိုပဲ။ Homeland Homeland အဲ့သီချင်းသိလား။ ဟုတ်ပြီ။ Nang tawh loin ci pen lot ngai hia guai. Nga hang mate. ဟုတ်ပြီ။ ဘာမေးခွန်းရှိလဲ။ Donna zong nana kiging un la maw. Ai le hi. ဟုတ်တယ်။ Homeland San nei le hi sakhawm ni maw. Keyboard ong piaksak ve ua le. Topa aw, kei hong lenin, sim lei-ah ka zin lai-in, kei kia in ka pai siam lo. Ka zinna a haksa in, tangmai-in ka mang zel lai-in, na lam ka musak in, hong zui ning maw. Na lam ka pai theihna ding, ကျွန်တော်တို့ဘုရားသခင်ရဲ့ရှေ့ဆောင်လမ်းပြမှုဟာ အင်မတန်မှအရေးကြီးတယ်။ Pasian hong makaih ding kisam mahmah hi. နို့မို့ရင် ကျွန်တော်တို့ဟာပြီးပြီ။ Tua hi kei leh eite a man hi ta hi hang. ဆိုတော့ဒီမှာ ကျွန်တော်တို့ ခရစ်တော် ဒုတိယကြိမ် ကြွလာခြင်း အင်မတန်မှနီးသောအချိန်မှာ ကျွန်တော်တို့ အဟုတ်ကို အဟုတ်အတိုင်း အမှန်ကို အမှန်အတိုင်း ဟောမယ့်အချိန် ဖြစ်ပါတယ်။ Jesu hong kum ding nai mahmah ta man ahite ahi bang, a mante a man banga gen hun hi ta hi. ဟုတ်ပြီ၊ ဒီမှာ ဒီ divine service အချိန်မှာ ကျွန်တော်တို့ ဟောသွားတာကတော့ ဘာလဲဆိုတော့ ဒီ ကျမ်းစာအုပ် ကျွန်တော်တို့ ပထမ ဖြစ်ပါတယ်။ Suna i gen in ah hih Lai Siangtho pen nambat khatna ahi hi. နောက် ကျမ်းစာကို ယုံကြည်လွန်းလို့ ဝိညာဉ်စာပေကို ကျွန်တော်တို့ ယုံကြည်ပါတယ်။ Hih Lai Siangtho um mahmah ahih manin hih kamsang laibute zong i um hi. နောက်ပြီးတော့ အသင်းတော် လက်စွဲ ရှိပါတယ်။ Pawlpi church manual zong i nei a. နောက် ကျွန်တော်တို့ အသင်းတော် ယုံကြည်ချက် 28 ချက် ရှိပါတယ်။ Pawlpi thuguk i khun 28te zong i nei a i um hi. ဆိုတော့ အဲဒီကနေ ကျွန်တော်တို့ လမ်းမလွဲဘူးဆိုရင် သေချာပေါက် ကောင်းကင် ကျွန်တော်တို့ တက်သွားမှာ ဖြစ်ပါတယ်။ Tua teng li pan lam i pial kei nang nak leh vantung tung pelmawh ding hi a. ဟုတ်ပြီ။ ဒီမနက်မှာ ကျွန်တော်တို့ ဘာသင်သွားသလဲဆိုတော့ ကျွန်တော်တို့ဟာ နွံရုံတာ အအေးလည်းမဟုတ် အပူလည်းမဟုတ် နွံရုံတာ ဖြစ်တဲ့အတွက်ကြောင့် ကျွန်တော်တို့ကို ဘုရားသခင်က အန်ထုတ်မယ်။ Tu zingsang i gen ahih leh lum le la om ahih manin Pasian hong siakhia ding cih thu hi. ဘယ်တော့ အန်ထုတ်မလဲ။ Cik ciang siakhia ding. အမေရိကန်က တနင်္ဂနွေနေ့ ဥပဒေ မထုတ်ပြန်မီ အန်ထုတ်မယ်။ Sunday law tun ma-in ah hong kisiakhia ta ding hi. နောက် ကျွန်တော်တို့ကို အန်ထုတ်တယ်ဆိုတာ ကျွန်တော်တို့ ဘာမှ မသိဘူး။ Ahi zongin ah eite in hong kisiatkhiat lam thei lo ding hi hang. နောက် ဘာဖြစ်လာမလဲ။ Tua ciang bang piang lai diam cih leh. နောက် မွေးရမယ့်ပုဂ္ဂိုလ်တွေရဲ့ သားသမီး ကလေးငယ်များ ဘုရားသခင်က အိပ်ပျော်စေမယ်။ Guah nunung, Kha Siangtho guah nunung a dawl ding nu le pate i tangekte Pasian in ah ihmutna pia ding hi. ဘာဖြစ်လို့လဲဆိုတော့ ကျွန်တော်တို့ရှေ့မှာ ဖြစ်ပျက်မယ့် ဒုက္ခများ အင်မတန်မှ ပြင်းထန်မယ့်အတွက်ကြောင့် ကလေးငယ်များ မခံနိုင်မယ့်အတွက်ကြောင့် ဘုရားသခင်က အိပ်ပျော်စေမယ်။ A hangin ah i mai-ah hong tung ding gimna nasia lua mahmah ahih manin naupangte thuak zo lo ding ahih manin Pasian tawl, ihmutna tawh tawlngaksak ding hi. အမေရိကန်ကနေ တနင်္ဂနွေ ဥပဒေ ထုတ်ပြန်ပြီး US in ah Sunday law hong tangko ta. ဒါနဲ့ ကလေးလေးတွေလည်း အိမ်မှာ ရှိနေတုန်းပဲ အပြေးအလွှား။ Naupangte tua kawmkal mah inn sungah kimawlmawl. အဲ့ဒါ ဘာအဓိပ္ပာယ်လဲဆိုတော့ အိမ်ထောင်မိသားစု အားလုံး ပြီးပြီ၊ ဘုရားသခင်က သင်တို့ကို နောက်မွေး မပေးတော့ဘူး။ Tua dan mah leh innkuan bup in ah Kha Siangtho guah nunung dawl kha lo ding cihna hi. ဆိုတော့ ကလေးလေးတွေ ကျွန်တော်တို့ သင်္ချိုင်းမှာ သင်္ဂြိုဟ်ကြမယ်။ Tua hun tak ciang nau tate pen han ah vui ding hi hang. နောက် အိမ်က ကယ်တင်ခြင်းရမယ့် အဖိုးကြီးတွေ အဖွားကြီးတွေ မကျန်းမာတဲ့ ပုဂ္ဂိုလ်တွေ ကျွန်တော်တို့ သင်္ဂြိုဟ်မယ်။ I na om pitek putekte le a cidam tha lote han ah vui ding hi hang. သို့သော် အဲ့ဒီအချိန်မှာ နောက်မွေး အချိန်မှာလည်းပဲ အဖိုးကြီး အဖွားကြီး ရှိသေးတယ်ဆိုရင် သူတို့ကတော့ ပြီးပြီ။ Guah nunung kibuat ta, pitek putek khawng amah le bel tua pen bel a dahhuai hi ta hi. သူတို့ဟာ ကယ်တင်ခြင်း မရတော့ဘူး။ Hotkhiatna lakah pha kha lo ding cihna hi. သူတို့အတွက် ကရုဏာတံခါး ပိတ်ပြီ။ Hehpihna kong kikhak ta. နောက် ဘာဖြစ်လာဦးမလဲ။ Tua ciang bang om lai ding hiam cih leh. ကျွန်တော်တို့ အသင်းတော်ထဲမှာ အသားစားခြင်းမှာ တစ်ဝက်လောက်သာ စိတ်ပြောင်းလဲတဲ့ ပုဂ္ဂိုလ်တွေ သူတို့လည်း အသင်းတော်ကနေ ထွက်သွားမယ်။ Hih sa nek loh ding a lang khawng bek zaza hi lo maw, a lunggulhte zong i pawlpi pan taikhia ding hi. ကျွန်တော် ပြောသည့်အထိပဲ ပြောနော်။ ဦးဆုံးဆရာမက အသားစားတဲ့လူ ကယ်တင်ခြင်း မရဘူး မပြောနဲ့ မပြောနဲ့။ Kei gen ciang bek gen un, Pu Siama in sa nete vantung gam tung lo ding ci hi ci mawkmawk kei un. ကျွန်တော်တို့ ပြောတာ ဘာလဲဆိုတော့ ဝိညာဉ်စာပေမှာ ဘာပြောလဲ။ အသားစားခြင်းနှင့် ပတ်သက်၍ တစ်ဝက်လောက်သာ စိတ်ပြောင်းလဲသောသူ အများတို့သည် Kamsang lai sungah bang ci hiam cih leh, hih sa nek tawh kisai in ah a lungsim a lang khawng bek a kikhelte in ah ci. ဘုရားသခင်ရဲ့ သားသမီးတွေနဲ့ ဆက်လက်သွားလာနေထိုင်ခြင်း မပြုနိုင်အောင် သူတို့ ထွက်ခွာသွားမယ်တဲ့။ Pasian tanu tapate bangin ah a om theih loh in ah paikhia ding hi ci. အင်္ဂလိပ်လိုတော့ to walk no more with them ဆိုတော့ ဘယ်တော့မှ ဆက်လက်သွားလာနေထိုင်ခြင်း မပြုနိုင်ရန်တဲ့။ A Manglai et tak ciangin ah Pasian tanu tapate tawh paikhang nawn lo ding ci. ကယ်တင်ခြင်းရမယ် မရဘူးဆိုတာတော့ ကျွန်တော်တို့ မပြောတတ်ဘူး။ Gupna ngah ding ngah lo ding ken bel thei keng, gen thei keng. ကယ်တင်ခြင်းအကြောင်း ကျွန်တော်တို့ မပြောဘူး။ သူတို့ ထွက်သွားမယ့်အကြောင်း ပြောတာ။ Paikhia ding cih bek gen ing. သူတို့ ထွက်သွားမယ့် ခေါင်းဆောင်များ ကျွန်တော်တို့ အလိုမရှိပါ။ Bangbang hileh a paikhia ding makai i deih kei hi. သူတို့ ခေါင်းဆောင်အသစ် ဒီနေ့ ကျွန်တော်တို့ ရသွားမယ်လို့ ယူဆပါတယ်။ Tua ahih manin ah makaite in ah pilna tampi tak ngah ding lamen hang. တနည်းကျတော့ ကျွန်တော်တို့ ဟို သိက္ခာတော်ရဆရာတွေနဲ့ ဘာလုပ်တယ်လဲဆိုတော့ ဟို revival လုပ်တယ်၊ ကျင်းပတယ်။ Khatvei siate tawh revival ka bawl uh hi. အသင်းတော်နှစ်ပါး ဟိုနယ်ကလည်း လာတယ်၊ ဘုရားကျောင်းအပြည့်ပဲ။ Mun tuamtuam pan pawlpi mite biakinn dim zihziah in ah. ဒါနဲ့ ကျွန်တော် ဘာပြောလဲဆိုတော့ Pastor မြတ်ခွန်တို့က သူတို့အတွက်ကတော့ သူတို့ရဲ့ ram team, ram team ဘယ်လို ဘာသာပြန်မလဲ၊ ram team။ Gam mial. ကတော့ ဟို တနင်္ဂနွေနေ့ စောင့်တဲ့ ပုဂ္ဂိုလ်တွေဟာ သူတို့ရဲ့ ram team ဖြစ်ပါတယ်။ Pastor Biak Chona te pawl adingin ah hih Sunday tangte pen gam mial a omte hi. ကျွန်တော်အတွက် ram team ကတော့ သတ္တမနေ့ဖို့ အတင်း ဥပုသ်စောင့်မယ်ဆိုပြီးတော့ ဒီသစ္စာပြုပြီးတော့ နှစ်ခြင်းခံသွားတဲ့ သတ္တမနေ့ဖို့ အသင်း၊ သို့သော် ကူးယူကာယ သွားနေတဲ့ အသင်းသူ အသင်းသားတွေက ကျွန်တော်တို့အတွက် မဝင်သေးသော သာသနာ unentered area ram team ဖြစ်ပါတယ်လို့ ပြောလိုက်တယ်။ Ahi zongin ah kei adingin ah ci siapan maw, Adventist sungah om tui kiphum napi in ah Lai Siangtho bang nungta lote pen gam mial a om in ah ka ngaihsun hi. ဒီညနေမှာ ပြောစရာ အများကြီးရှိတယ်။ Tuni tak gen nop tampi om hi. သို့သော် ကျွန်တော်တို့ 6 နာရီ မကျော်ဘူး။ Ahi zongin nai 6 ban ah man ding hi hang. မေးခွန်းလည်း ရှိမယ်။ Dotna zong om ding. မေးခွန်း မမေးခင်၊ မေးခွန်း ကျွန်တော်တို့ မလုပ်ခင်၊ Dotna in i bawl ma in ah ခင်ဗျားတို့ကို စိတ်ဆူအောင် တရားဟောမယ် အရင်။ Hong hehsak phot ding hi. ဟုတ်ပြီ။ ဘာဟောမလဲ။ Bang gen diam cih leh. ပထမ နည်းနည်း မနာတဲ့ဟာ ဟောမယ်။ A masa lam a khom lam kipia masa phot ni. နည်းနည်း ပျော့တဲ့ အရင် ဟောမယ်။ A nem dikdek lam maw, an bang leh a hul pha lo. ခဏလေး ဗုံးကြဲမယ်။ Tua khit ciang a ban. နောက် ဒုတိယ ဗုံး အကြီး ကြဲမယ်။ A kik lam ah a khauh zaw deuh. ဒါနဲ့ မေးခွန်းကတော့ တော်တော်များပါပဲ။ Dotna tampi om hi. ကျွန်တော်တို့ ဘယ်လို ဝတ်စား ဆင်မလဲ။ Bangci dan a silh le teng ding hi hiam? သခင်ယေရှုခရစ်ကို ယူတင်ဝတ်ဆောင်ကြပါတဲ့။ Note in Jesu Khrist na silh un ci ngiat hi. ဒီ ထိုသူတို့သည် ထိုက်တန်သောသူဖြစ်၍ အဖြူဝတ်လျက်နဲ့ ငါနဲ့အတူ သွားလာကြလိမ့်မည်တဲ့။ Amaute in ah puankang silh ding uh hi ci hi. ဟုတ်ပြီ။ မကြာအောင်နော်။ အဲ့ဒါ 5 မိနစ်လောက်နဲ့ ပြီးအောင် ကြိုးစားမယ်။ မြန်မြန် ဘာသာပြန်နော်။ ကျွန်တော်လည်း မြန်မြန်ပြောမယ်။ ကမ္ဘာကျမ်း အခန်းကြီး 35 အငယ် 1။ ထိုနောက် ဘုရားသခင်က သင်ထ၍ ဗေသလအရပ်သို့ သွားနေလော့။ သင်သည် ယခု ဤတောထံမှ ပြေးသောအခါ သင်အား ထင်ရှားသော ဘုရားသခင်အဘို့ ထိုဇရပ်၌ ယဇ်ပလ္လင်ကို တည်လော့ဟု ယာကုပ်အား မိန့်တော်မူ၏။ Piancil 35 a neu 1, Pasian in Jakob kiangah, kithawi in, Bethel ah paito inla, tua lai-ah teng in. Na sanggampa Esau kiang panin na tai hun lai-a nang tungah a hong kilang Pasian adingin biakna tau khat bawl in, a ci hi. ထိုအခါ ယာကုပ်သည် မိမိအိမ်သူအိမ်သားများ၌ မိမိနှင့်ရှိသောသူအပေါင်းတို့ကို ခေါ်၍၊ သင်တို့တွင်ပါသော တပါးအမျိုးသားတို့၏ ဘုရားတို့ကို ပယ်ပစ်ကြလော့။ အဝတ်ကိုလည်း လဲ၍ သန့်ရှင်းခြင်းရှိစေကြလော့။ အငယ် 2 မှာ A neu 2, tua ahih ciangin Jakob in a innkuanpihte le amah tawh a omte khempeuh kiangah, note lakah om gamdang pasiante koihkhia unla, nomau kisiansuah in na puante uh khek un. ယခုထ၍ ဗက်တလအရပ်သို့ သွားကြစို့။ ငါသည် ဆင်းရဲခံရသောကာလ ငါ့ကို ထူး၍ ငါသွားသော လမ်း၌ ကြွတော်မူသော ဘုရားသခင်အဘို့ ထိုအရပ်၌ ယဇ်ပလ္လင်ကို ငါတည်မည်ဟု ဆိုလေ၏။ A neu 3. Ka lungkham hunin hong huh in ka paina khempeuh ah a hong ompih Pasian adingin biakna tau khat ka bawl theih nadingin eite kipanin Bethel ah paito ni a ci hi. စိတ်ဆိုးအောင်ဟောမယ်လို့ ပြောတာ။ အသင်းသူ အသင်းသားတွေ ဒီတရားဟောချက်တွေက ဘယ်နေရာသွားသွား ကျွန်တော်တို့ သတ္တမနှစ်ဖို့ အသင်းတော်ထဲမှာ မတန်မှ လိုအပ်တဲ့အရာ ဖြစ်ပါတယ်နော်။ Hihte pen koikoi i om zaw ei adingin a kisam mahmah sermon ahi hi. ကျွန်တော် အဲ့ဒီဟောတဲ့အချက် မီဇိုရမ်မှာ viral ဖြစ်သွားတယ်။ အဲ့ဒီဖြစ်သွားတဲ့ အခုဟောမှာ။ Hih pen khatvei ka genna le virus lutin ahi hang hoh tun gen veve ding hi hang. ကမ္ဘာဦးကျမ်း အခန်းကြီး 35 အငယ် 4။ A neu 4 ah. သူတို့သည်လည်း မိမိတို့၌ ပါသော တပါးအမျိုးသားတို့ ဘုရားအပေါင်းတို့နှင့် နား၌ ပန်သော နားပန် တန်ဆာရှိသမျှကို ယာကုပ်အား ပေး၍ ယာကုပ်လည်း ရှေခင်မြို့နားတွင် သပင်အောက်၌ မြို့ထားလေ၏။ A neu 4. Tua ahih ciangin amaute in Jakob tungah amau neih gamdang pasian khempeuh le a bil uh a a om bilbahte a pia uh hi. Jakob in Shekhem khua gei-a tawsaw nuai-ah tuate a sel hi. ယာကုပ်ဟာ ဒီ ဘာလဲ ယဗ္ဗုတ်မြစ်ကမ်းခြေမှာ ဘုရားသခင် ကောင်းကင်တမန်နဲ့ နားပန်းလုံး ပြီးသွားပြီးတဲ့နောက် ဣသရေလဆိုပြီးတော့ ဒီ နာမည်မှည့်ပြီးသွားတဲ့နောက်ပိုင်းမှာ စိတ်၍ ဘုရားသခင်ကို သွားဆုတောင်းတော့မယ့်အခါမှာ Jakob in Jabbok lui gei-ah thu ngen a vantungmi tawh kila in ah Israel ci min a kingah khit ciangin ah thungen dingin hong kisa lai a. ဒီမှာ နားကြပ် နားကပ်လား နားကြပ်လား။ နားကပ်ကို ကျွန်တော်တို့ မပြောဘူး၊ နားကြပ်တို့ ဆွဲကြိုးတို့ လက် ဘာလဲ ဒီမှာ လက်စွပ်လား။ လက်စွပ် မကိုက်တော့ဘူး။ Bilbahte, khutsipte tawh hong kituak nawn lo hi. အဲ့ဒါ တပါးအမျိုးသားတို့ရဲ့ ဘုရားတဲ့။ Namdangte pasian ci hi Lai Siangtho sungah. ခရစ်တော်ကို နောက်ကျောခိုင်းပြီးတော့ ဒီဘက်လှည့်နေတယ်။ Jesu nung ngatsan in ah hih dan om in ah. တစ်နေ့ကျတော့ သူ့အပေါ်မှာ ဘုရားသခင် ချက်ချင်း မေတ္တာရောက်လာတယ်။ Ni khat ni ciang Pasian itna ama tungah hong tung in ah. ဒါနဲ့ ခရစ်တော်ဘက်ကို သူက လှည့်သွားပါတယ်။ Tua ciang amah Jesu lam kihei in ah. အဲ့ဒါ ပြန်လှည့်ရာအမှတ်လို့ ခေါ်တယ်။ Tua pen kiheina mun. အဲ့ဒီအချိန်မှာ နားကပ်တို့ လက်စွပ်တို့ ဟို ဆွဲကြိုးတို့ ဆွဲကြိုးလည်း တစ်ပိဿာအလေးလည်း ရပါတယ်။ အဲ့ဒီအချိန်မှာ။ Tua hun a bilbahte, zungbutte, suaikhite maw. သို့သော် ခရစ်တော်နဲ့ ထိတွေ့ဖို့ ဆက်ဆက်သွားတော့မယ့်အခါကျတော့ Jesu tawh maitang kituat dingin i pai tak ciangin ah. တဖြည်းဖြည်းနဲ့ နီးလာပြီ နီးလာပြီဆိုတဲ့အခါကျတော့ Amah tawh i kinai semsem ciangin ah. ယာကုပ်လည်းပဲ ဣသရေလဆိုပြီးတော့ သူ့နာမည် မှည့်သွားပြီးတဲ့နောက်ပိုင်းမှာ နား၌ပန်သော နားပန်တန်ဆာရှိသမျှကို ယာကုပ်အားပေး၍ ဒါနဲ့ မကိုက်တော့ဘူး။ Jakob zong Israel a kici khit ciangin, mate, a nungzuite zong hihte Pasian tawh kituak nawn lo. ကျွန်တော်တို့သည် ဘုရားသခင်ဆီမှာ သွားသောအခါမှာ ကျွန်တော်တို့ ဒီ ဘာလဲ ပြုပြင်ပြောင်းလဲမှု တစ်ခုမှ မလိုဘူး။ Pasian kiang i pai tak ciang bangmah puahphat ding kisam lo hi. သို့သော် ပြန်လှည့်ရာအမှတ်မှာ ဒီလို လှည့်ပြီးတော့ ကိုယ်တော်သည်းခံ ကပ်တိုင်တော်နောက်ကို ကျွန်ုပ်ကို ကျွန်ုပ် သာ၍ နီးစေပါ ဆိုပြီးတော့ ကျွန်တော်တို့ ဆက်ဆက်သွားတဲ့အခါမှာ ဒါတွေကို ကျွန်တော်တို့ ချန်ထားရမှာ ဖြစ်ပါတယ်။ တဖြည်းဖြည်း။ A cilin tuate hi zongin ah Jesu tawh kinai nuam in ah hong naisak in thupha Topa ci amah tawh kinai semsem ciangin ah tuate pen kisam nawn lo hi. သင်သည် သတ္တမနှစ်ဖို့ အသင်းဝင်တာ ကြာပြီ။ Adventist pawlpi mi nong hi ta hi. နားကပ်နဲ့ ဆွဲကြိုးနဲ့ လက်စွပ်နဲ့ နေခဲ့တယ်။ Khutbuh bilbahte tawh om veve in ah. အခုတော့ ကျွန်တော်တို့ အသင်းတော်သည် ကျွန်တော်တို့ ဆရာ ဆရာမများသည်လည်းပဲ အသင်းလူကြီးကစ၍ အကုန်လုံးတို့သည် အသားဆောင်တော့မယ်။ Ahi zongin ah tua kipan i siate makaite in ah sa ne nawn lo ding a. ဆက်ဆက်၍ ခရစ်တော်ကို နေ့တစ်ထက် နေ့အောင် ကျွန်တော်တို့ သွားတော့မယ်။ Jesu tawh kinai semsem kalsuan ta ding. ဒါကြောင့် ဒါကိုလည်းပဲ ဖြုတ်ပါ။ Tua hi teh hihte zong lakhia ta ding hi hang. ဒီကဟာလည်း ရှိတယ်ဆိုရင် ဖြုတ်ပါ။ Takat om khak leh lakhia ding hi hang. ဒီကဟာလည်း ဖြုတ်ပါ။ သေတ္တာထဲမှာ ထည့်ထားပါ။ Takat zong lakhia inla singkuang sungah koih lel in. အရေးပေါ် ဖြစ်တဲ့အခါ ရောင်းလိုက်ပါနော်။ Kisam mahmah ciang zuak ziau ding. ထာဝရဘုရား ထွတ်မြောက်ရာကျမ်း အခန်းကြီး 19 အငယ် 10 မှာ ထာဝရဘုရားကလည်း လူတို့ရှိရာသို့ သွား၍ ယနေ့နဲ့ နက်ဖြန်၌ သူတို့ကို သန့်စင်စေလော့။ Ngen 20 no? ထွတ်မြောက်ရာကျမ်း အခန်းကြီး 19 အငယ် 10။ 10. Topa in Mosi kiangah, mite kiangah pai inla, tuni le zingciang sungteng amaute siangthosak in, amau puante amau mah sawpsak in. သုံးရက်မြောက်သောနေ့၌ အသန့် စင်စစ်ကြလော့။ A ni thum ni-in a baihsa in om un. နောက် ဘယ်လို ဖြစ်သွားလဲဆိုတော့နော် ကျွန်တော်တို့ အကုန်လုံး မဖတ်ဘူး။ ထူမကောင်းသော သရင်းကို လူများတို့သည် ကြားသောအခါ ငိုကြွေးမြည်တမ်းလျက် အဘယ်သူမျှ တန်ဆာ မဆင်ဘဲ နေကြ၏။ 33 a ngel 4. 33 a neu 4 ah, mite in hih thusiate a zak uh ciangin amaute thum uh a, kuamah kizem lo uh hi. သန္တာတောင်ပေါ်မှာ ဘုရားသခင် ဆင်းလာတော့မယ့်အခါမှာ ဣသရေလလူတွေက ဒီမှာ နားကြပ်နဲ့ ဆွဲကြိုးနဲ့ လက်စွပ်နဲ့ နေတဲ့အခါမှာ ဘုရားသခင်က ငါ ဒီလို လာတယ်ဆိုရင် မင်းတို့ကို အကုန်လုံး သတ်ဖြတ်မယ်တဲ့။ Sinai mual panin ah Pasian hong kila Mosi tawh kiho in ah, na mite in ah den a gen teng hih kizepna tuamtuamte tawh kong pai ciang na om uh leh na vek un hong that mai ding hi ing ci hi. သတ်ဖြတ်မယ်တဲ့။ ဒါနဲ့ သူတို့ ဘာ တန်ဆာမှ မဆင်ဘဲ နေသွားတယ်။ Tua ciang amaute bangmah kizem lo in om ta uh hi. ကျွန်တော်တို့ သိရမှာက ကျွန်တော်တို့ သတ္တမနှစ်ဖို့ အသင်းတော် ယုံကြည်ချက်မှာ နားကြပ်တွေ ဆွဲကြိုးတွေ လက်စွပ်တွေ ခွင့်ပြုသလား။ I pawlpi thukhun ah hihte a kiphal hiam? ခွင့်မပြုဘူး။ ဘာဖြစ်လို့ ခွင့်မပြုသလဲ။ Bang hang kiphal lo? ကျမ်းစာက တားထားတယ်။ Lai Siangtho in phal lo ahih man hi zaw hi. တအား ကြာလွန်းမယ် စကားပြန်နဲ့ဆိုရင် ကျွန်တော် အကုန်လုံး မပြောတော့ဘူး။ လက်စွပ် စွပ်တဲ့ လူတွေ ကယ်တင်ခြင်း ဆုံးရှုံးနိုင်သလား။ Zungbuh bulte gupna tan diam? ဆွဲကြိုး တပ်တဲ့လူ ကယ်တင်ခြင်း ဆုံးရှုံးနိုင်သလား။ Suai ki-awkte le ဆုံးရှုံးနိုင်တယ်။ Tan thei hi. သူတို့သည် ကယ်တင်ခြင်း ရမလား။ ဆွဲကြိုး တပ်တဲ့လူတွေ ကယ်တင်ခြင်း ရမလား။ Gupna ngah uh diam tuaten? မရဘူး။ မရဘူး ဘူး ဘူး။ Ngah lo ding hi. စိတ်ဆိုးအောင် ဟောမယ်လို့ ပြောတာ Na heh uh ding un hong gen ning ka cih na za uh na. ထိုကြောင့် သင်တို့၌ အဘယ်သို့ ငါ ပြုရမည်နည်း ငါသိခြင်းငှာ သင်တို့ တန်ဆာများကို ချွတ်ကြလော့ဟု မောရှေအား မိန့်တော်မူ၏။ Bang hang hiam cih leh Topa in Mosi kiang Israel mite tungah hih bangin gen in, note mi lungkhauh na hi uh hi. Note lakah tomno khat sung hong paito leng note kong beisak ding hi. Tua ahih ciangin note kong bawl nading ka theih nading note tung panin kizepnate uh suahkhia un ci hi. သူ ဘယ်လောက်အထိ ဖတ်သွားလဲ မသိဘူး။ တအား ရှည်သွားတယ်နော်။ ဣသရေလအမျိုးသားတို့သည် တောင်ရပ်၌ တောင်ခြေ၌ မိမိတန်ဆာများကို ချွတ်ကြ၏။ သူတို့ ချွတ်သွားတယ်။ Tua ciang amaute a kizepnaute suahkhia hi. ယနေ့မှာ ဒီမှာရှိသော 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 ပုဂ္ဂိုလ်များ ရှိခဲ့သော် Tuni in ah hih takah omte i om a leh ချွတ်ပါ။ အိမ်ရောက်တဲ့အခါ ချွတ်ပါ။ Inn na tun ciang suah in. ဘုရားကျောင်းမှာတော့ မဝတ်ဆင်လာနဲ့တော့။ Biakinn ah hong keng kei zaw in. ဘယ်သွားသွား မဝတ်ဆင်ပါနဲ့။ Na paina peuh zong hih dah lel in. အိုး နတ်သွားကိုးကွယ်မယ်ဆိုရင် ဝတ်ပါ။ ရပါတယ်။ Dawi na biak ding a leh bel keng in. သို့သော် ကျွန်တော်တို့ကတော့ ခရစ်တော်နဲ့ Anywhere with Jesus I can safely go. Jesu tawh mun khempeuh ka pai thei ding hi. Anywhere, where I cannot know. No. ခရစ်တော်နဲ့အတူ ကျွန်တော်တို့ သွားမယ်နော်။ Jesu tawh kalsuan khawm dingte hi hi. ကျွန်တော်တို့ ဘာလိုချင်သလဲ။ Eiten bang um hiam? တန်ခိုးကြီးသောဘုရားဝင်၍ ကျွန်တော်ကိုးကွယ်ကာမည်။ ဘုရားသခင် တန်ခိုးကြီးတဲ့ ဘုရားသခင် ကျွန်တော်တို့ကို ကာကွယ်စေချင်တယ်ဆိုရင် ဘုရားစကား နားထောင်မယ်။ Vanglian Pasian dal ding ut a leh ama thu i man kul hi. ဒီ John Wycliffe, John Huss တို့ နော် John Knox တို့ ဥရောပမှာ သူတို့ revival သူတို့ လုပ်တဲ့အချိန်မှာ ဥရောပမှာရှိတဲ့ ရွှေရတနာ စိန်နဲ့ ဒီ လုပ်တဲ့ ဘာလဲ jewelry shop လေ သူတို့ အားလုံး ပိတ်တယ်။ Hei, John Wycliffe te maw, hih John Huss te, John Knox te na Europe ah gospel hong pai laitan hih sui padeng i cih mate hih kizepna bawlte sai khempeuh kikhak hi ci. ဒါနဲ့ ကျွန်တော် ဘာပြောချင်လဲဆိုတော့ ဒီ ဘုရားသခင်ရဲ့ သားသမီးတွေဟာ ကမ္ဘာတည်ရဲ့ ဝတ်စားဆင်ယင်သလို သူတို့ ဝတ်စားဆင်ယင်ချင်တဲ့ စိတ်ဓာတ် ရှိတာနဲ့ တစ်ပြိုင်နက် Pasian tanu tapate na hih leitung mite kizep bai kizep na pa leh ဘုရားသခင်ကလည်း သူ့ရဲ့ သားသမီးအနေကနေပြီးတော့ ချက်ချင်း သူက ရုပ်သိမ်းလိုက်တယ်။ Pasian in a tanu a tapa panin a hemkhia lian hi ci. နောက် ဒီ လက်ထပ်မင်္ဂလာ ဒီ လက်စွပ်အကြောင်းနဲ့ ပတ်သက်ပြီးတော့ 1 မိနစ် 2 မိနစ်လောက် သုံးရအောင်။ Hei, wedding ring tawm en ni. အဲ့ဒီ wedding ring က ဘယ်ကနေ လာတယ်လဲဆိုတော့ နေကို ကိုးကွယ်တဲ့ paganism ကနေ လာတယ်။ Hei, ni biate kiang pan hong pai hi. It cannot be found in Old or New Testament. Lai Siangtho Lui thak suak kimu lo ding hi. ဒါ ဘယ်ကနေ လာတယ်လဲဆိုတော့ နေကို ကိုးကွယ်တဲ့ ပုဂ္ဂိုလ်ကနေ လာပါတယ်။ Ni biate kiang pan hong pai ahi hi. ဒါနဲ့ အသင်းတော်မှာ ဘယ်လို ရောက်လာတယ်လဲဆိုတော့ Pawlpi sung bangci tun hiam cih leh AD 538 မှာ ပုပ်ရဟန်းမင်း အာဏာရလာပါတယ်။ AD 538 kum na Pope in a thung nei na. ဒါနဲ့ Pope Gregory 1 မှာ AD 860 မှာ အဲ့ဒီ ပုဂ္ဂိုလ်က wedding ring ကို အသင်းတော်မှာ လာသွင်းပါတယ်။ Hih Pope Gregory khatna in a 860 kum in a pawlpi sung hong lutpih hi. ကျွန်တော်တို့ သတ္တမနေ့ဖို့ အသင်းထဲမှာ ဒီ လက်ထပ်လက်စွပ်မင်္ဂလာ ဆိုပြီးတော့ ပြောနေတဲ့ ပုဂ္ဂိုလ်တွေဟာ ပုပ်ရဟန်းမင်း Pope Gregory ရဲ့ နောက်ကို သူတို့ လိုက်ပါတယ်။ Tua ahih manin i pawlpi sungah hih wedding ring a cicihte pen hih Pope i nungzui kihi gige hi. ကျွန်တော် ကြာကြာ မပြောဘူး။ နောက် ဟို John Wesley Methodist တည်ထောင်တဲ့ ပုဂ္ဂိုလ် John Wesley in a ပေတရု ပထမစောင် အခန်းကြီး 3 အငယ် 3 အရ ကျွန်တော်တို့ လုံးဝ ဒါတွေကို ခွင့်မပြုဘူးဆိုပြီးတော့ သူ အသင်းတော်မှာ အင်မတန်မှ တင်းကျပ်စွာ အမိန့်ထုတ်ထားတယ်။ Peter masa lian 3 a neu 3 dan in a hih John Wesley in zong a pawlpi sungte phal lo hi. နောက် ဒီ John Wesley အချိန်မှာ ဘယ်လိုလုပ်လဲဆိုတော့ ဒီမှာ အောက်ဆုံးမှာ ဒီ နောက်ဆုံးမှာ give no admission to those who wear rings. ဘုရားကျောင်းမှာ တိမ်းထောက်တွေ သူတို့ မတပ်ရမယ်။ လက်စွပ် စွပ်တဲ့လူ ဒီမှာ ဆွဲကြိုးတပ်တဲ့လူ နှာခေါင်းမှာ တပ်တဲ့ ပုဂ္ဂိုလ်တွေ ဒါ သူတို့ ဘုရားကျောင်းမှာ ဝင်ခွင့် မပြုဘူး။ စင်စင်ပဲ။ John Wesley in a Methodist siapa in a, kong gei-ah upate dingsak in a hih bangah kizepna a neite lutsak kei un ci ngiat hi. သို့သော် 1852 အထိ အဲ့ဒီလို တင်းကျပ်စွာ Methodist အသင်းတော်က သူတို့ လုပ်သွားတယ်။ 1852 ciang hih dan hong kalsuan uh a. ဒါနဲ့ ဒီ John Wesley ဆုံးသွားတယ်။ John Wesley zong si ta. ဒါနဲ့ John Wesley ဆုံးသွားပြီးတဲ့ နောက်ပိုင်းမှာ 1882 မှာ Methodist အသင်းတော်က သူတို့ ဘာပြောလဲဆိုတော့ မိန်းမဘက်က ယောက်ျားဘက်က သဘောတူတယ်ဆိုရင် if the parties သဘောတူတယ်ဆိုရင် ဒါ ဒီ wedding rings ကို လုပ်လို့ရတယ်ဆိုပြီးတော့ အဆို သွင်းလာတယ်။ 1872 kum John Wesley si khit ciangin a, hih Methodist pawlpi in a numei lam pan pasal lam pan thukim nak leh hih wedding ring kingah hi ci-in hong gen ta uh hi. 1883 မှာ Presbyterian Church ကလည်းပဲ သူတို့ အသင်းတော်မှာ wedding rings ကို သူတို့ ခွင့်ပြုလာပါတယ်။ 1873 ciang Presbyterian ten a pawlpi sung zang ta uh hi. 1881 ခုနှစ်မှာတော့ အသင်းတော်အားလုံးက wedding rings ကို သူတို့ ထောက်ခံသွားပြီ။ 1881 kum ciangin a pawlpi khempeuh in hih wedding ring kizang ta hi. သို့သော် မထောက်ခံတဲ့ အသင်းတော်ရှိတယ်။ ဒီအသင်းတော် ဖြစ်ပါတယ်။ Ahi zongin a deih lo pawlpi khat om a, hih pawlpi ahi hi. ဒီနေ့မှာ ကြွရောက်လာသော ညီအစ်ကိုမောင်နှမတို့၊ Tuni takin sanggamte aw. သင်တို့သည် ဘာအသင်းတော်လဲ။ Nang bang pawlpi mi na hiam? Presbyterian Seventh Day Adventist လား။ Baptist Seventh Day Adventist လား။ Baptist SDA maw? ကျွန်တော်တို့သည် ဘာမှမရောသော Seventh Day Adventist ဖြစ်ပါတယ်။ Bangmah tawh kihe lo SDA te hi. သို့သော် အကယ်၍ တိုင်းပြည် ရိုးရာက ဒီ လက်ထပ်တယ်ဆိုရင် ဒီမှာ ဆွတ်ရမယ်၊ ဒီမှာ ဆွတ်ရမယ် ပြောတယ်ဆိုရင် Kihukna kumpite na kiten ciang hihte zang dia cih leh. အဲ့ဒါကတော့ ကျွန်တော်တို့ ဟို ဘာလဲ၊ ဟို အလှ ဝတ်တယ်လို့ မယူဆရဘူးဆိုပြီးတော့ ပြောသွားပါတယ်။ Kizepna in kisim lo ding hi ci hi. ဒါနဲ့ ကျွန်တော်တို့ ဒီ ကုလားတွေ နောက် အင်္ဂလိပ်တွေကတော့ သူတို့အတွက်တော့ လိုအပ်ရင် လိုအပ်သလိုပေါ့။ သို့သော် ဆယ်ဖို့တစ်ဖို့ စားတဲ့ ပုဂ္ဂိုလ်တွေကိုတော့ ဝိညာဉ်စာပေက လုံးဝ မလုပ်ဖို့ သူက တိုက်တွန်းတယ်။ သို့သော် ကျွန်တော်တို့ ခေါင်းဆောင် တော်တော်များများက အဲ့ဒါ မဝတ်ဘူး၊ သူတို့ မယုံကြည်ဘူး။ တစ်နေ့ကျတော့ ထွက်မယ့် ပုဂ္ဂိုလ်တွေပါ။ Tua ahih manin ah mite in a ut leh zang hen la, Adventist te in ah hihte pen i zat loh ding hi. ဆိုတော့ ကျွန်တော်တို့ ဒီ ဇိုမီးမှာ ဒီ ရိုးရာ ဒီမှာ တိုက်ရမယ်ဆိုတာ ရှိလား ဇိုမီးမှာ။ Zo ngei in ah kiten ciang hih zang ding. ကရင်မှာ ရှိသလား။ Kayin te na nei hia leh? မီဇိုမှာ ရှိသလား။ Mizo ten. မရှိဘူး။ ဘာဖြစ်လို့ ကျွန်တော်တို့ လုပ်ရမှာလဲ။ Om lo hi, bang hang en zang zenzen ding hiam? ကျွန်တော်တို့အတွက်တော့ ဆွေးနွေးစရာ မရှိလောက်အောင် အင်မတန်မှ စင်တယ်။ Kikup kul lo ding in ah siang mahmah lel hi. ဆိုတော့ တအား ကြာသွားပြီ။ အဲ့ဒါနဲ့ ဘယ်နှစ် နာရီ ထိုးသွားပြီလဲ။ ဟေး 5 နာရီ ထိုးတော့မယ်။ ဒီလို နိဂုံးချုပ်လိုက်မယ်။ Tomkaih ni. ဤကဲ့သို့ ဝတ်ဆင်သော ပုဂ္ဂိုလ်များသည် သူတို့ ကယ်တင်ခြင်း ရမလား။ Hih bang a zangte in ah gupna nuntak tawh nong ngah diam? ကယ်တင်ခြင်း မရဘူး။ Ngah lo ding hi. စိတ်ဆိုးပြီ ထင်တယ် တချို့။ Pawlkhat hehta ding lamen ing. နောက် တစ်ခု စိတ်ဆိုးအောင် ခဏလေး လုပ်မယ်။ စိတ်ဆိုးတဲ့ စိတ်ကို စူးစေတဲ့ ဟာ နော်။ တစ်နေ့ကျတော့ ခရစ်တော် လာမယ်။ Ni khat ni ciang Jesu hong kum ding a. လာမယ်။ သင်တို့သည် ဘုရားသခင်၏ ဗိမာန်တော် ဖြစ်ကြသည်ကို၎င်း၊ ဘုရားသခင်၏ ဝိညာဉ်တော်သည် သင်တို့၌ အထဲ၌ ကျိန်းဝပ်သည်ကို သင်တို့ မသိဘူးလားတဲ့။ Note Pasian Kha Siangthote na biakinn na hih lam thei lo na hi uh hiam? အစဉ်သူသည် ဘုရားသခင်၏ ဗိမာန်တော်ကို ဖျက်ဆီးတယ်။ သူကိုယ်တိုင် ဖျက်ဆီးမယ်တဲ့။ Mi khat pen tua biakinn pia suksia la Pasian zong amah susia ding hi. ဆိုတော့ အစာအိမ်မှာ အထူးသဖြင့် အစာတွေက 4 နာရီ ကြာနေတယ်။ An i nek ciang i gilpi in ah nai 4 sung gaw hi. အူမှာ 8 နာရီ။ I gilpi ah nai 8. အူမကြီးမှာ 12 နာရီ။ I gilpi gol pen ah nai 12. 24 နာရီ နေပါတယ်။ Gawm leng nai 24. သို့သော် အသား စားတယ်ဆိုရင် 24 နာရီမှာ ဟို အိမ်သာသွားရင်လည်း မထွက်လာသေးဘူး။ 48 နာရီမှပဲ ထွက်လာတယ်။ Ahi zongin ah sa i nek tak ciangin ah nai 24 na paikhia nai lo a, nai 48 ciang paikhia pan hi. ဗိုက်ထဲမှာ ကြာကြာနေတော့ ဟို ဘာလဲ၊ ဟို အနံ့ကလည်း ပို ပြင်းတာပေါ့။ Gil sung sau veipi om ahih ciang a nam zong khauh pah hi. မောင်မောင်သည် ကလေးလေး ဖြစ်ပါတယ်။ သူက အသက် 5 နှစ် ဖြစ်ပါတယ်။ Mawng Mawng in ah kum 5 pan hi. ဒါနဲ့ သူ ဘယ်နှစ် နာရီမှာ ကျွန်တော်တို့ ထခိုင်းမလဲ။ Nai bangzah thosak ding? မောင်မောင် ဘယ်နှစ် နာရီမှာ ထမလဲ။ Nai bangzah thosak ding? မနက် 5 နာရီလား။ 3 နာရီ။ 6 နာရီ ထတယ် ဆိုပါစို့။ Nai 6 a tho, zing tho ci ni. မောင်မောင် ထထချင်း ငိုတော့တယ်။ A thawh tung in hong kap hi. ဒါနဲ့ အမေက biscuit လေး ပေးလိုက်တယ်။ Tua leh a nu in ah mo khat pia. အစာအိမ်မှာ biscuit လေး ရောက်သွားတယ်။ A gilpi sungah an gawi in ah biscuit tung ta. ဘယ်လောက်ကြာကြာ biscuit ဗိုက်ထဲမှာ နေမလဲ။ Bangtan om dia tua moh gil an goina sungah. ဒါနဲ့ သူ ကျောင်းသွားမယ်ဆိုတော့ ကျောင်းက 9 နာရီ စမယ်ဆိုတော့ 8 နာရီမှာ ထမင်းစားကိုစားမယ်။ 2 နာရီပဲ အကြားမှာနေတယ်။ အမေချက်ပေးတဲ့ ကုလားပဲနဲ့ အာလူး ပြန်စားတယ်။ Nai 9 sang kah dia, nai 8 ah an ne, nai 2 bek kihal. ဗိုက်က ဟေ့ မင်းက 6 နာရီမှာ ရောက်လာတယ်။ မင်းတို့က အခုမှပဲ ရောက်လာတယ်။ မင်းတို့က ဟိုထောင့်ကလေး အခန်းထဲမှာ သွားနေပါ ပြောလို့ရလား။ A sunga ten, e, ko zing tungah a om khin, nau tuang tung pan hua lam na neh vuh ci dan om thei dia gil sungah. ဗိုက်မှာ အခန်းအများကြီး ရှိသလား။ Gilpi sung khan tampi om hiam? ဒါနဲ့ တစ်နေရာထဲမှာ သူတို့ နေသွားတယ်။ ဒါနဲ့ သားလေးက မနက် 6 နာရီမှာ biscuit စားတယ်။ 8 နာရီမှာ ထမင်းပြန်စားတော့ ဒီ ဘာလဲ သူက ဗိုက်မဆာဘူး။ ဒါနဲ့ အမေက သားရယ် ဆိုပြီးတော့ ဟို ပိုက်ဆံနည်းနည်း ပေးလိုက်တယ်။ ကျောင်းမှာ မင်းနည်းနည်းစား ဆိုပြီးတော့ ကျောင်းရောက်သွားတော့ မမ မီးမီးတို့နော် ဘာလဲ အီကြာကွေးလား မသိဘူး။ ဒါ ကျောင်းမှာ မောင်မောင်က တချို့ ပြန်စားတယ်။ Hei, sang pai ta nun na gilkial kha le ci sum tawm pen a mo phu ding ci-in ah sang a pai na ua bang hiam khat lei na leuleu. အချိန် တစ်ချိန်ထဲမှာ ဗိုက်ထဲမှာ အစာမဝင်ဘဲနဲ့ အချိန် အခြား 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 ဝင်သွားတယ်။ Ne khat a ne khawm lo in ah tawm bek kihal, ne zel, ne zel. ဤကဲ့သို့သော ပုဂ္ဂိုလ်မျိုးသည် ဘုရားသခင် သူတို့ကို ဘယ်လိုခေါ်လဲဆိုတော့ လူဆိုးလို့ ခေါ်တယ်။ Pasian hihte pen migilo ci hi. ဤကဲ့သို့သော ပုဂ္ဂိုလ်မျိုးသည် သူတို့ ကယ်တင်ခြင်း ရမလားဆိုတော့ မရဘူး။ Bang mite gupkhiatna ngah lo ding hi. ဤကဲ့သို့သော ကလေးများ ကျွန်တော်တို့ ရှိသလား။ ရှိပါ၏။ Hih bang naupangte i om hiam? I pawlpi sungah om hi. ဤကဲ့သို့သော အသင်းလူကြီးများ ဓမ္မအမှုဆောင်များ ရှိသလား။ ရှိပါတယ်။ Hih bang sia a om hiam? Om lua hi. ဘယ်သူလဲ ကြည့်ပါ။ ဒီမှာ ဆရာထွန်းမွန်။ Hih takah om hi. ဟုတ်တယ်နော်။ အချိန်မှန်မှာ မစားဘူးနော်။ အေး။ ဒီအကြောင်းတော့ မပြောဘူး။ တအားကြာသွားမယ်။ ဒီ top 3 ကို သူတို့ ချက်လိုက်တယ်။ Hih takah mami huan in ah. အလုံးလေး အလုံးလေးကို သူ့ဗိုက်ထဲမှာ သူတို့ မျိုချခိုင်းပြီးတော့ ဗိုက်ထဲမှာ ဘယ်လိုနေသလဲဆိုတာ သူတို့ ကြည့်မယ်။ အဲ့ဒီ စက်ကိရိယာလေးကို သူတို့ မျိုချခိုင်းတယ်။ Ei, a en nadin hua set valhsak in ah sit uh hi. A sungah bang ci om hiam? ခေါက်ဆွဲ။ ခေါက်ဆွဲ။ 2 နာရီကြာမှလည်း ဗိုက်မှာ ကျိုချက်တုန်း။ Ei, nai 2 sawt ta a gil sungah tua ခေါက်ဆွဲ pen kihuanhuan lai. ဒီညနေမှာ ကျွန်တော် ထမင်းမစားဘူး။ ဘာဖြစ်လို့ မစားတာလဲ။ Ken dena an ne lo hing, bang hang ne lo kiam cih leh. ဟိုမှာ ထမင်းစား ဖိတ်ခေါ်တယ်။ အဲ့ဒီမှာ စားမလား၊ ဒီမှာ စားမလား၊ အဲ့ဒါ ကျွန်တော် ရွေးရမှာ။ Hei, hua ta an ne ding kisam ahih ciangah hua ne zaw ding maw, hih ne zaw ding cih ka tel kul hi. အကယ်၍ ဒီမှာ ကျွန်တော် စားတယ်ဆိုရင် Hih takah ne zenzen leng. ထမင်းစား ဖိတ်ခေါ်တဲ့နေရာမှာ ကျွန်တော် ပြန်စားမယ်ဆိုရင် ဗိုက်မှာ ထမင်းက ရှိပြီးသား။ Hei, hua takah an kinekna kisamna ne ding cih leh hiah an om khin ta. ဧည့်သည်က သူတို့ကို အားနာလို့ စားတယ်ဆိုရင် ပြန်စားတယ်ဆိုရင် Hei, inntekte anana tawh ne leuleu. ဒီမှာ ရှိပြီးသား တချို့ ပြန်ထပ်ထည့်မယ်။ Hiah om khin hiah guang leuleu. အဲ့ဒါ အစာကျိုခြင်း ဖြစ်သွားတယ်။ Tua pen hoih nawn lo hi. အဲ့ဒါ အကြင်သူသည် သူ့ခန္ဓာကိုယ်ကို ဖျက်ဆီး၊ ထိုသူကိုလည်း ဘုရားသခင် ဖျက်ဆီးမယ်တဲ့။ Mi khat pen ama pumpi a suksia leh Pasian zong susia ding hi. ဤကဲ့သို့ အချိန်မှန်မှာ မစားသော ပုဂ္ဂိုလ်များဟာ အင်မတန်မှ ဆိုးရွားပါတယ်။ Hih banga man taka an ne lote pen siahuai mahmah hi. ဒီဘက်ဟာ အရက်သမားရဲ့ ဦးနှောက် အနောက်ပိုင်း ဖြစ်ပါတယ်။ Hih pen zu dawnte a khuak a nung lam hi. ဟိုဘက်က ဦးနှောက် အမှန် ဖြစ်ပါတယ်။ Hua lama pen a man maw, bangmah ne lo ta. ထိုနည်း၎င်းပဲ Tua dan mah in ah. အချိန်မှန်မှာ မစားတဲ့ ဦးနှောက်တွေရဲ့ အနောက်ပိုင်းဟာ အရက်သောက်တဲ့ ပုဂ္ဂိုလ်တွေနဲ့ အတူတူပဲ ဖြစ်ပါတယ်။ Man taka an ne lote khuak pen zudawnte khuak tawh kibang hi. ဇက်တဲ့ ဆီမှာရှိတဲ့ အသင်းသူအသင်းသားတွေရဲ့ ဦးနှောက်အနောက်ပိုင်းကို ကျွန်တော်တို့ ကြည့်မယ်ဆိုရင် ဘာဦးနှောက်ရှိမလဲ။ ဟိုဘက်လူ ရှိမလား၊ ဒီဘက်လူ ရှိမလား။ Hih taka pawlpi mite i khuak a nunglam en leng koi dan ahi tam maw? အစာအိမ်ကို ထိခိုက်အောင် လုပ်နေသော အချိန်မှာ ခရစ်တော်ကို မည်သို့ ရှုတ်ချနေသည်ကို လူအပေါင်းတို့သည် သတိရကြလျှင် ၎င်းတို့သည် အစာအိမ်ကို ကျန်းမာအောင် ပြုစုရန် သတိရှိလာကြလိမ့်မည်။ I gilpi a na sak ding i hih laitak in ah Jesu phawk hi lehang hihte pen hih nawn lo ding hi hang. ကျွန်တော်တို့ အစာအိမ်ကို ထိခိုက်အောင် လုပ်တဲ့ အခါမှာ ခရစ်တော်ကို ရှုတ်ချတယ်။ I gilpi a sukha ding in ah i bawl tak ciang Jesu a na sak i hi hi. အစာ တစ်ခုနဲ့ တစ်ခုကြား အနည်းဆုံး 5 နာရီ သို့မဟုတ် 6 နာရီ ခြားသင့်ပါသည်။ An nek khat le khat pen nai 5 kei nai 6 kihal le hoih hi. အလင်းတရား ရရှိထားသည့် သင်တို့ထဲမှ အများစုသည် ထမင်းကြီး နှစ်နပ် အကြားတွင် သရေစာများ စားနေသည်ကို တွေ့ရသဖြင့် ကျွန်တော် အံ့အားသင့်မိပါသည်။ Khuavak a ngah note in tua bangin ah an nek khat le kikhat kikal tuamtuam ne na hih man ah lamdang mahmah hi. အစာ တစ်ခုနဲ့ တစ်ခု 5 နာရီ 6 နာရီ ခြားရမယ်။ Tua ahih manin an nek khat le khat nai 5 nai 6 kihalsak ding hi a. အစာကျူးခြင်းသည် အရက်တစ်စာ သောက်ခြင်းကဲ့သို့ပင် အချိန်တို အပြစ်တစ်ခု ဖြစ်ကြောင်း နှုတ်တော်ထွက်စကားက ဖွဲ့ဆိုထားပါသည်။ Hei, an tampi nekna in ah zudawn sangin sia zaw hi. ဤအပြစ်မျိုးသည် ထာဝရ ဘုရားသခင်၏ ရှေ့တော်တွင် စက်ဆုပ် ရွံရှာဘွယ်ရာ ကောင်းလရာ ခံတွင်း တောင့်တမှုကို မချုပ်တည်းနိုင်သော ကလေးတစ်ဦးအား Te pen Pasian mai kihuai mahmah, amah le amah kikem thei lo, kikem uk zo lo naupang khat pen. ၎င်းကြိုက်သော အစာကို အဝအပဲ စားစေကာ Ama duh ante gilvah takin nesak in ah. ၎င်းအား မိဘများကိုယ်တိုင် ဣသရေလ အုပ်ချုပ်သူများ ဆီသို့ ခေါ်လာပြီး Tua mi pen Israel makaite kiangah paipih in ah. ငါ့သားဟာ ပါးစပ် မထိန်းနိုင်ဘူး။ စားစား စားနေတာပဲ။ ရေခဲသေတ္တာ ဖွင့်ပြီးတော့ စားစားနေတာပဲ။ Ka tapa in ah na ne den hi ci-in ah gen hi. ဘယ်လို လုပ်မလဲ။ Bangci ding ka hiam? သူတို့ ဘယ်လို လုပ်မလဲ။ Tua leh en ei leh bangci ding? ခဲနဲ့ ပေါက်တေသင့်သည်ဟု မောရှေအား ထာဝရ ဘုရားသခင် မိန့်တော်မူခဲ့သည်။ Pasian in Mosi kiangah suangtum tawh denlup ding hi ci-in a gen hi. ကျွန်တော်တို့ ဟိုက ကလေးတွေ၊ ဟိုက ကလေးတွေ ဟိုမှာ ပြုံနေတယ်။ ဒီကလေးတွေက အချိန်မှန်မှာ ပါးစပ်ထဲမှာ သူတို့ ထည့်သလား။ Hih taka naupangte tua banah i kamsuahna i guang den kha hiam? မထည့်ဘူးဆိုရင် သူတို့ကို ပစ်သတ်ဖို့ပဲ။ Man taka a hun manah hi kei leh suang tawh denlup te lak a kei ding. မောရှေခေတ်လို ပစ်သတ်မယ်ဆိုရင် ဒီမှာ ကလေး ဥပုသ်စာ ဖြေကျောင်း ရှိနိုင်မလား။ နောက် ဥပုသ်မှာ။ Mosi hun lai dan kidenglum leh naupang Sabbath school khan om nawn ding a hiam? ဤကဲ့သို့ အချိန်မှန်မှာ မစားတဲ့ ဒီ ပုဂ္ဂိုလ်ဟာ ကမ္ဘာမှာ မရှိဘူးဆိုရင် ဒီကမ္ဘာဟာ ပိုပြီးတော့ သာယာပါလိမ့်မယ်တဲ့။ Hih dana manman taka an ne lote leitung a om lo hileh leitung pen tua san nop ci zaw tham ding hi ci. သဘောက နေ့လယ် 12 နာရီမှာ ခေါက်ဆွဲ စားတယ်။ Gentehna sun 12 na khausuai ne na. 3 နာရီမှာ ငှက်ပျောသီး စားပြန်ရော။ Nai 3 ciang nahtang ne leuleu. ဤကဲ့သို့သော ပုဂ္ဂိုလ်ဟာ မရှိဘူးဆိုရင် ကမ္ဘာက ပို သာယာမယ်တဲ့။ Hih bang mite om kei leitung hoih zaw tham ding hi, nop zaw ding hi. ဆရာ ဒံနီယယ်ကို ကြည့်ပါ။ Sia Daniel en in. ဆရာ ထွန်းမွန်ကို ကြည့်ပါ။ Sia Thumung zong na en un. နေ့လယ်မှာနော်၊ မိခင်တို့ သူကြိုက်တဲ့ ကောင်းကောင်း ကျွေးပလိုက်။ Amau duh an pia un. ဒါနဲ့ ဟိုက အိမ်ရှင်မကို 3 နာရီလောက်မှာ Tua leh nai 3 pawl in ah. ဒီမှာ လာပါ၊ ဆုတောင်းမယ်ဆိုပြီးတော့ ခေါ်ခိုင်း။ Inn ah thu ngetsak un ci sam leuleu. သူတို့ အင်မတန်မှ ဘာကြိုက်လဲဆိုတာ စုံစမ်းထား။ A duh mahmah an uh na bawh kan khol un la. စားပွဲထဲမှာ စားပွဲပေါ်မှာ ဘာရှိမလဲ။ ဆရာ ထွန်းမွန်၊ မင်္ဂလာသီးလား၊ ပန်းသီးလား၊ စပျစ်သီးလား။ စပျစ်သီး။ စပျစ်သီး။ အေး စားပွဲပေါ် ထား။ ဆရာ ထွန်းမွန်၊ ဆရာ ဒံနီယယ်တို့ ရောက်လာမယ်။ Amah duh mahmah tua sabuai tua koihsak. အဲဒီ အိမ်ရှင်မက သူ သိထားတယ်။ 12 နာရီမှာ ခေါက်ဆွဲ သူတို့ စားတယ်ဆိုတာ သိပြီးသား၊ ကြိုတင် စီမံထားတာ။ Tua innteeknu in ah 12 ah khauhsuai ne khin cih pen thei a bawl ngiat hi in ah. ဆရာထွန်းက စပျစ်သီးကို စားလိုက်တယ်။ Sapit lega de. ဆရာတော်က ဆရာထွန်းကို ကြည့်ပြီးတော့ သူပြန်စားလိုက်တယ်။ Sia Deng zong en in ah ne leuleu. သူတို့ဟာ သူတို့နှစ်ယောက်ဟာ ကျန်းမာရေးစည်းကမ်းကို ချိုးဖျက်တယ်။ Amaute in ah cidamna thukhun a palsat hi ta hi. သဘောပေါက်တယ်နော်။ 12 နာရီမှာ ခေါက်ဆွဲစားတယ်။ ဘယ်တော့ သူပြန်စားနိုင်မလဲ။ ညနေ 5 နာရီမှပဲ သူစားနိုင်မယ်။ 12 a an ne khin ahih manin ah bang hun teh ne kik ding hiam cih leh nitak nai 5 ciang bek ne kik thei pan hi. ဘာဖြစ်လို့ 3 နာရီမှာ စပျစ်သီးစားတယ်လဲ။ Bang hang nai 3 ah ne mawk? ဘာဖြစ်လို့ 3 နာရီမှာ စပျစ်သီးပြန်စားလဲ။ 12 နာရီမှာ ခေါက်ဆွဲစားတယ်။ 3 နာရီမှာ ဘာဖြစ်လို့ စပျစ်သီးစားတယ်လဲ။ Bang hanga tua bang ne hiam, 12 a ne khinpi tua nai 3 ah ne kik leuleu? အားလုံး စိတ်ဆိုးပြီလား။ Na heh pian ta uh hia tun? ဒီမှာ ကြွရောက်လာတဲ့ ညီအစ်ကိုမောင်နှမတွေဟာ ကျွန်တော်တို့ဟာ ခရစ်ယာန်လား၊ ဗုဒ္ဓဘာသာလား၊ မွတ်စလင်လား။ Christian i hiam, Muslim hiam, Buddha bata hiam? ဆရာတန်းเนี่ย ကျွန်တော်တို့ဟာ ဘယ်သူတွေလဲ။ မွတ်စလင်၊ ခရစ်ယာန်။ ဟေး အေး ဖတ်မယ်။ ဖတ်ရအောင်။ ထိုကဲ့သို့ အစားကြူးသူများသည် မည်သည့်လူမျိုးဖြစ်ဖြစ်၊ မည်မျှပညာတတ်တတ် ခရစ်ယာန်တစ်ယောက် မဟုတ်ချေ။ Tua bang mite pen bangzah mipil pilna nei ta zong Khristian hi lo, Christian hi lo hi. ခရစ်ယာန် ဘယ်နှစ်ယောက် အခု ရှိပြီလဲ။ Tua leh tun Christian bangzah om hiam ei teng lakah? ခရစ်ယာန် ရှိသလား။ Christian i om hiam? ကျွန်တော် ခရစ်ယာန် မဟုတ်ဘဲနဲ့ ခရစ်ယာန် ထင်တယ်။ Khristian hi lo, Khristian a kineih hi zaw in teh ci. ခရစ်ယာန် Khristian hi zaw ding hi. သားရှိတယ်နော် ဒီမှာ။ ဘယ်နှစ်လလဲ။ 9 လ။ စကားပြောလို့ရပြီ။ 5 လကနေ စကားပြောလို့ရပြီ။ ငယ်ရွယ်စဉ်အခါမှာ ကလေးကို ပြုစုပါတဲ့။ Nau i pai ciangin ah kha 5 pan kihopih thei ta hi. ဘယ်လို ပြုစုမလဲ။ Bangci ding, bangci hopih, bangci ဘုရားကျောင်း တက်မယ်။ Bawi aw, biakinn ah kikhawm ni. ဘုရားကျောင်းမှာ မဆော့ရဘူး။ Biakinn ah kimawlmawl ken maw. စကား မပြောရဘူး။ Paupau ken maw. အမေက ပြောမယ်။ ပါးစပ်နဲ့ အသံမြည်အောင် ပြောမှပဲ သူကြားနိုင်တယ်။ Nu in ah a gingkhia in ah gen un za thei ta hi. သူများရှိတယ်ဆိုရင်လည်း ပါးစပ်နည်းနည်းပိတ်ပြီးတော့ သား ဘုရားကျောင်းဝင်တော့မယ်နော်။ တိတ်တိတ်လေး နေရမယ်။ ငြိမ်ငြိမ်လေး နေရမယ်။ ပြောလိုက်။ Mi a om leh zong na kam uh hum un la, tua ban ah gen un. ဒါနဲ့ အမေက ဘုရားကျောင်းထဲမှာ ထိုင်ပြီဆိုရင် ငြိမ်ငြိမ်လေး နေမယ်။ Tua hi leh na nu biakinn sung a tut tak ciang ahi sunga nau zong dai takin om ding hi. သားက သိတယ်။ အာ၊ အမေ ဘုရားကျောင်းမှာ နေတယ်။ သူ ငြိမ်ငြိမ်နေတယ်။ Gil sunga nau in ka nu kikhawm ei ci-in ah thei in ah dai takin om ding hi. သူ မွေးလာတဲ့အခါမှာ ဘုရားကျောင်းရောက်ပြီဆိုရင် သားက ဟိုးငယ်ငယ်ကတည်းက သူသင်ပြီးပြီ။ ငြိမ်ငြိမ်လေး နေမယ်။ Hong suah tak ciang a neu tung a a nu sung a om lai pek a kihilh lai ciang hong suah ciang biakinn sung dai takin hong om pah ding hi. ငယ်ရွယ်စဉ်အခါမှာ ကလေးပြုစုရမယ်ဆိုတာ ဘယ်လိုပြုစုရမလဲဆိုတော့ အမေအပျိုလေးဘဝကနေ ပြုစုရမယ်။ Tua ahih manin ah naupang no cikte thuhilh ding i cih tak ciang tua nungak i hih lai pan a mate kisin ding hi. အချိန်မှန်မှန်စားမယ်။ Nupite in ah nungak lai pek in ah man taka an ne ding hun man taka. အချိန်မှန်မှန်စားတဲ့ကလေးတွေဟာ မဆွာနိုင်ဘူး။ Hun man taka an ne naupangte pen cing hi. ဆေးသမားတွေကို ကြည့်ပါ။ Zatui zangte en un. အချိန်မှန်မှန်မစားတဲ့ ပုဂ္ဂိုလ်တွေကြီးပဲ အားလုံး ဆေးသမားတွေဟာ။ Hih zatui zangte pen ci leng en leng man taka hun man taka an ne lote vive hi zaw hi. သူတို့မကြိုက်တာ ဘာလဲ။ Amau deih lo bang hiam ci leh. အချိန်မှန်မှန်စားတာ သူမကြိုက်ဘူး။ Man taka an nek ding amau deih lo hi. သူတို့စားတဲ့အခါမှာ စားမယ်။ Gilkial te bek ne ding. အဲ့ဒါ သူတို့ကြိုက်တယ်။ Tua bek amau deih zaw. ဟုတ်ပြီ။ နှစ်ခု divine service နဲ့ဆိုရင် သုံးခု လေးခု အများကြီးရှိသွားပြီ။ အခု မီးခွန်း မီးချိန် Tu-in ah dotna dot hun ci ta ni ei, tua teng kicing inteh ci. မီးခွန်းမေးလည်းမမေး၊ နောက်မုလည်းမရ၊ ငရဲမှာ အားလုံး ပြန်ဆုံတွေ့ကြမလား။ Dotna la dong lo. Kha Siangtho guah nunung la ngah lo, hell ah kimu ngeingai ding maw no ci. မေးပါ။ Dong vuk ci. ကျွန်တော် အချိန်ကို တော်တော်ပဲ ထိန်းထားတယ်နော်။ Siapa den ciang an ne kisam, nitak ciang Pu Duah thugen dih lai maw. ကျွန်တော် အခု မေးချင်တဲ့ဥစ္စာဆိုရင်တော့ ပြီးခဲ့တဲ့ စပတ်တုန်းက KLC မှာ ကျွန်တော် မေးထားပြီးပြီ။ ဒါပေမဲ့ ဒီမှာ အသင်းသူ အသင်းသားတွေက သိကြမယ်လို့ ကျွန်တော် အာမမခံရဲလို့ ဒါ သူ အသင်းသူ အသင်းသားတွေ အကုန်လုံးလည်း ကျွန်တော် ကြားစေချင်လို့ပါ ဆရာ။ ယေဘုယျပြောထားတဲ့ဟာ ဟိုဟာ စာအုပ်နာမည်နဲ့ ဟိုဟာ page နံပါတ်တွေတော့ ကျွန်တော် မမှတ်မိဘူး။ တခြား planet တွေမှာ သူတို့ တခါတလေ ကလေးတွေ ကျယ်ကျယ်ပြော။ သူတို့ တခါတလေ ကလေးတွေက သူတို့ ပျင်းလို့ ကစားတာပေါ့။ ပျင်းလို့ ကစားပြီးတော့ အဲ့ကစားတဲ့အချိန်မှာ တခါတလေ ဟိုဟာ အဆိုးနဲ့အကောင်း ခွဲခြားလို့ရတဲ့ သစ်ပင်၊ အဲ့သစ်ပင်နားမှာ ကပ်နေတဲ့အချိန်မှာ သူတို့အမေတွေက အဲ့နားမှာ သိပ်မကပ်ကြပါနဲ့၊ အလွန်အန္တရာယ်ကြီးတယ်။ ဒီဘက်ကိုလာချက်၊ ဒီသစ်ပင်ကို ထိမိတယ်ဆိုရင် ဒီကမ္ဘာလူသားတွေလိုပဲ ခင်ဗျားတို့ နင်တို့ကလေးတွေ နေချင်လို့လားဆိုပြီးတော့ သူတို့ ဟိုဟာ ကျွန်တော်တို့ ကမ္ဘာယိုကလူတွေ သူတို့ ပုံပမာအနေနဲ့ ဥပမာအနေနဲ့ သူတို့က သူ့အမေတွေက ပြတယ် ကြည့်ခိုင်းတာပေါ့နော်။ ဆိုတော့ အဲ့မှာ ကြည့်မယ်ဆိုရင် တခြားယိုတချို့မှာဆိုရင် ကလေးတွေရှိတယ်၊ ကစားလို့ရတဲ့ ကလေးတွေရှိတယ် နံပါတ် 1။ နံပါတ် 2 မှာ ကြည့်မယ်ဆိုရင် ကစားလို့မရသေးတဲ့ ကလေးတွေရှိတယ်။ နို့တိုက်ကလေး ဟိုဟာ အရမ်းသေးငယ်သေးတဲ့ ကလေးတွေပေါ့။ ဆိုတော့ နို့တိုက်လို့မရသေးတဲ့ ကလေးတွေ ဗိုက်ထဲမှာ ရှိနေသေးတဲ့ ကလေးတွေလည်း ရှိမယ်ဆိုတာ ခန့်မှန်းလို့ရပြီ။ ဆိုတော့ တခြားယိုတချို့မှာဆိုရင် လက်ထပ်မင်္ဂလာဆောင်ပွဲတွေ ဘာတွေ ကိုယ့်မိန်းမ သူ့ယောက်ျားဆိုတဲ့ဟာမျိုးတွေ ရှိတယ်လို့ ယူဆလို့ရပြီ။ ဆိုတော့ သခင်ယေရှုက ဓမ္မကျမ်းထဲမှာ ကောင်းကင်နိုင်ငံမှာ ကိုယ့်မိန်းမ သူ့ရဲ့ယောက်ျားဆိုတဲ့ဟာမျိုး မရှိဘူးဆိုတာ ပြောထားတဲ့ဟာ ရှိတယ်။ ဒီကျမ်းထဲမှာ ရှိတဲ့အမြင်လေး ဒါ ကျွန်တော် ကြားစေပါရစေ။ တနေ့ကျတော့ မမဝဲကို ကောင်းကင်တမန်က အခြားကမ္ဘာကို ခေါ်သွားတယ်။ Khatvei vantung mi in ah Ellen G. White pen tua zu dang ah paipih in ah. အဲ့ဒီကမ္ဘာက လူတွေက ကျွန်တော်တို့ထက် အရပ်မြင့်တယ်၊ 12 ပြည်လောက် မြင့်တယ်။ Tua tak a mite pen ei sang in ah golzaw tham in ah pi 12 bang sang uh hi. အဲ့ဒီကမ္ဘာမှာ ဒီ ကောင်းမကောင်း သိကျွမ်းရာ အပင်ရှိတယ်။ Tua leitung ah zong sia le pha theihna singkung om in ah. နောက် အသက်ပင်လည်း ရှိတယ်။ Nuntakna singkung zong om hi. နဲ့ အဲ့ဒီနေရာမှာ သူ မမဝဲက လျှောက်သွားနေတဲ့အချိန်မှာ ကလေးလေးတွေက ကောင်းမကောင်း သိကျွမ်းရာ အပင်နားမှာ ကစားတာ သွားတွေ့တယ်။ Tua Mama White a pai ciang ah tua sia le pha theihna singkung nuai ah naupangte khawlmu hi. ဒါနဲ့ သူတို့မိခင်တွေ သွားပြီးတော့ သူတို့သားသမီးတွေကို တားတယ်။ မင်းတို့ ဒီအသီး ဒီအပင်နားမှာ မကစားနဲ့။ အကယ်၍ စားမိခဲ့သော် သင်တို့အမျိုးအနွယ်ဟာ ဟိုးကမ္ဘာလူဖြစ်မယ်ဆိုပြီးတော့ ဒီကမ္ဘာကို သူတို့ ပြတယ်တဲ့ သူတို့ကလေးလေးတွေကို။ Tua leh a nute zong pai in ah a tate kiangah hih singgah ne kha peuhmah kei uh a nek uh leh hua tak a leitung mite tawh kibang ding hi uh teh ci-in a gen hi. ဒါနဲ့ အဲ့ဒီအသက်ပင် အဲ့ဒီကောင်းမကောင်း သိကျွမ်းရာအပင်ကနေ သူတို့ကလေးလေးတွေကို အဝေးမှာ သူတို့ ခေါ်သွားတယ်။ Tua ciang a tate uh tua sia le pha theihna singkung pan gamlapi ah paipih uh hi. အဲ့ဒီအနားမှာ မကစားခိုင်းဘူးတဲ့။ Tua gei ah kimawlsak lo. ဒါနဲ့ အဲ့ဒီကမ္ဘာကို ကျွန်တော် ကြည့်လိုက်တဲ့အခါမှာ အခြားကမ္ဘာထက် ဒီကမ္ဘာက မှောင်မည်းပြီးတော့ နေလို့မပျော်တဲ့ ကမ္ဘာလို ကျွန်မ တွေ့တယ်တဲ့။ Tua tak ciang ka khuadak a hih leitung ka et a leh mial cip in ah uthuai lo lo mahmah hi. ဒါနဲ့ အဲ့ဒီကမ္ဘာဟာ အင်မတန်မှ ပျော်တယ်၊ နေလို့ကောင်းတယ်တဲ့။ Tua leitung pen ah nop ci khe mahmah hi. ဒါနဲ့ သူ အိပ်ရာကနေ နိုးလာတဲ့အခါကျတော့ Tua leh ka khanglo a ci, ka khanglo a. အဲ့ဒီကမ္ဘာမှာ မနေတော့ဘဲနဲ့ ဒီကမ္ဘာမှာ သူနေတာ သွားတွေ့တယ်။ Tua leitung a om lo in hih leitung ah ka na om kha hi. Ka om lam ka thei. သူ ကောင်းကင်တမန် ဆီ တောင်းတယ်၊ ဒီကမ္ဘာမှာပဲ ကျွန်မ နေချင်တယ်၊ မပြန်ချင်တော့ဘူး ဟိုကမ္ဘာမှာ ဆိုပြီးတော့ သူ တောင်းတယ်။ Tua leh vantungmi kiangah kei hih leitung bek a om nuam hi a, leitung ah tuak suk nuam keng ci-in ah ngen in ah. သို့သော် ကောင်းကင်တမန်တွေက မင်းသွားပါ၊ မင်းသွားပါ၊ အခုတွေ့တဲ့ဟာ ဟိုကမ္ဘာမှာ မင်းနေတဲ့ကမ္ဘာမှာ ပြန်ပြောရမယ်တဲ့။ Tua leh vantungmi in ciah inla tua na muh teng ua leitung mite kiang gen in ci. ဒါနဲ့ သူလည်ပတ်သွားတဲ့ အဲ့ဒီကမ္ဘာကို အင်မတန်မှ လွန်းပြီးတော့ သူက ဖျားသွားတယ်။ Tua a muh tua leitung nam nopci mahmah pen ngai lo mahmah in a ci na liang hi. သူ ဘာပြောလဲဆိုတော့ ကျွန်မမှာ အတောင်ရှိတယ်ဆိုရင် အဲ့ဒီကမ္ဘာ မရောက်မချင်း ဒီလို အတောင်ခတ်ပြီးတော့ ပြန်မယ်တဲ့။ Ellen White in bang ci hiam cih leh kha nei hi leng tua leitung ka tun mateng ka leng ding hi ci. ပထမမေးခွန်း ဖြေသွားပြီ။ ဒုတိယမေးခွန်းကတော့ ကျွန်တော် ဒုတိယမေးခွန်း ကျွန်တော် နည်းနည်း မရှင်းဘူး။ ဆရာ ရှင်းသလား။ A dotna nihna pen bang hiam ci. တိုတိုလေးမေး၊ တအားရှည်သွားရင် ရှုပ်ယှက်ခတ်သွားတယ်။ Tomcik in hong dong in. ဆိုတော့ အဲ့ဒီတခြားဂြိုဟ်ပေါ်မှာ သူ့မိန်းမ ကိုယ့်ယောက်ျားဆိုတဲ့ဟာမျိုး ရှိသလိုပဲနော်။ ကောင်းကင်မှာ ကောင်းကင်မှာတော့ မဟုတ်ဘူး၊ တခြားဂြိုဟ်မှာ။ အဲ့ တခြားဂြိုဟ်မှာ ကလေးတို့ ကစားနေတဲ့ဂြိုဟ်ပေါ်မှာ။ ဆိုတော့ သခင်ယေရှုဘုရား ဓမ္မကျမ်းထဲမှာ ဘာပြောလဲဆိုတော့ ကောင်းကင်နိုင်ငံမှာ ကိုယ့်ယောက်ျား သူ့ရဲ့မိန်းမဆိုတဲ့ဟာမျိုး မရှိဘူးလို့ ပြောထားတယ်။ ဟုတ်ပြီ၊ ဟုတ်ပြီ။ အဲ့ဒီ သဘောပေါက်ပြီ၊ သဘောပေါက်ပြီ။ သူတို့က သတ်တာ၊ ကျွန်တော်တို့ကလည်း သတ်တာ။ Amau a tuam, ei a tuam kibang thei ngiat lo. Photphot ah khatna. ဘယ်လိုပြောရမလဲ။ နည်းနည်းမှ မတူဘူးပြောရင် မမှားဘူး။ Kitehkak thei vet lo. သူတို့က လူ၊ Amau mi. သူတို့ကို ဖန်ဆင်းတာလည်း မြေကြီး၊ သူတို့မြေကြီးနဲ့ပဲ ဖန်ဆင်းတယ်လို့ ယူဆမိတယ်၊ ဒီကမ္ဘာလိုလေ။ Amau zong leivui mah tawh kibawl hi kha ding hi. သို့သော် ခရစ်တော် ဒုတိယကြိမ် ကြွလာသောအခါမှာ ကျွန်တော်တို့ကို ဘုရားသခင်က ကျွန်တော်တို့ အသွေးအသားတွေကို သူပြောင်းလဲမယ်။ ကျွန်တော်တို့ အသွေးအသားတွေဟာ ဘာအသားဖြစ်မလဲဆိုတော့ ခရစ်တော်ရဲ့အသားကဲ့သို့ ဖြစ်မယ်၊ ကောင်းကင်သား ဖြစ်မယ်။ Ahi zongin ah Jesu hong kum kik a mateng misite hong phuahtawh ciang hih lei pumpi pen van pumpi suakta ding hi. သူတို့နိုင်ငံမှာတော့ သူတို့ လက်ထပ်မယ်၊ မွေးဖွားမယ်။ Ahi hang amau pen kiteng in ah ta nei ding uh a. ကျွန်တော်တို့နိုင်ငံမှာတော့ လက်ထပ်ခြင်း၊ မွေးဖွားခြင်း မရှိတော့ဘူး။ Ahi zongin ah ei kiang ah leh pen kitenna, kipina, ta suahna ci bang om nawn lo ding hi. သူတို့နိုင်ငံမှာတော့ ကောင်းမကောင်း သိကျွမ်းရာအပင် ရှိမယ်။ ကျွန်တော်တို့နိုင်ငံမှာတော့ ကောင်းမကောင်း သိကျွမ်းရာအပင် မရှိတော့ဘူး။ Amau kiangah sia le pha theihna singkung om ding, ahi hang ei kiangah om nawn lo ding hi. နောက် သူတို့နိုင်ငံမှာ ဘယ်သူမှ သရဖူတစ်ခုမှ မဆောင်းဘူး။ တစ်ယောက်မှ မဆောင်းဘူး။ Amau kiangah kuamah in ah kham lukhu khu lo ding hi. ကျွန်တော်တို့တော့ အားလုံး သရဖူဆောင်းမယ်။ Ahi hang eite in ah mi khempeuh in ah leh kham lukhu ngah ding hi. သရဖူ။ နောက် သူတို့နိုင်ငံမှာ ရာဇပလ္လင်ထိုင်ခုံမှာ ဘယ်သူမှ ထိုင်နိုင်မယ့်ပုဂ္ဂိုလ် မရှိဘူး။ Amau kiangah tua kumpi tokhom tawh tu ding kuamah om lo ding hi. ကျွန်တော်တို့ ဒီကမ္ဘာမှာတော့ ကယ်တင်ခြင်းရတဲ့လူအားလုံးက ရာဇပလ္လင်ထိုင်ခုံမှာ ထိုင်မှာ။ Ahi zongin ei hih leitunga mate tatkhiatsa mite le kumpi tokhom tawh tu kha ding hi hang. ကွာတယ်နော်။ နောက် ကျွန်တော်နေတဲ့နိုင်ငံ ဒီကမ္ဘာမှာ ဘုရားသခင်ရဲ့ ရာဇပလ္လင် ခမည်းတော် သားတော် ဝိညာဉ်တော် အဲ့ဒီသူတို့ ဘုရားသုံးပါးတဆူဟာ ဒီမှာ ဒီကမ္ဘာမှာ သူတို့နေရာချမယ်။ Hih vanthak le leithakah mate Pa Pasian, Tapa Pasian, Kha Siangtho Pasian mate tua kumpi tokhom hong om ding hi. သူတို့ဘုရားရှိခိုးလာမယ်ဆိုရင် ဒီကမ္ဘာမှာ သူတို့လာမယ်။ Bang hun ciang amau hih leitungah Pasian bia ding pai hiam cih leh. နောက် ကျွန်တော်တို့ ဘာလုပ်မလဲဆိုတော့ အချိန်အားတဲ့အခါတိုင်း ကျွန်တော်တို့ ထွက်သွားမယ်။ Ei pen ei le i man tak ciangah i vakkhia ding a. ဘယ်ကိုသွားမလဲ။ Koi pai diam cih leh. ဒီကျဆုံးခြင်းမရှိတဲ့ အခြားကမ္ဘာမှာ ကျွန်တော်တို့သွားပြီးတော့ ဘုရားသခင်ချစ်ခြင်းမေတ္တာ သွားပြောမယ်။ A puk lo tua leitung dangte ah Pasian itna i va tangko ding hi. သူတို့က ဘုရားသခင်ချစ်ခြင်းမေတ္တာကို ကျွန်တော်တို့လောက် မသိဘူး။ Amaute in ei zah in Pasian itna thei lo hi. ကျွန်တော်တို့ကတော့ သိမယ်။ Eite in thei kha hi hang. သဘောက ကျွန်တော်တို့က တရားဟောဆရာဖြစ်မယ်။ Cih nopna eite taya haw sia suak ding cihna hi. ဟိုကမ္ဘာသွားလိုက် ပြန်လာလိုက် ဟိုကမ္ဘာသွားမယ် သရဖူနဲ့ ကျွန်တော်တို့သွားမယ်။ သူတို့ ကျေးဇူးတော်ကောင်စီဥက္ကဋ္ဌတွေ ထိုင်ပြီးတော့ ကျွန်တော်တို့ကို ကြိုဆိုကြမှာပေါ့။ Kham lukho khona zin zel thu gen zel dia a hausate in hong dawn ding hi. သူတို့ကမ္ဘာနဲ့ ကျွန်တော်တို့ကမ္ဘာက တအားခြားတယ်။ မတူဘူး။ Kibang lo cih nopna hi. ဟုတ်ပြီ။ မေးခွန်းရှိသေးလား။ Dot nam lai hia gen pak vo le. Mai na piaksak vo le. A dong nai lo ten dong masa vo maw. ဆရာ၊ ဟို ဆရာ အစားအသောက်နဲ့ဆိုင်တဲ့ဟာ ပြောတယ်ဆိုတော့လေ၊ ထမင်းစားတာ သေနတ်နဲ့သေနတ်ကို 5 နာရီခြားရမှာနော်။ ဟုတ်ကဲ့၊ ဟုတ်ကဲ့။ အဲ့ဒါဆိုတော့ တစ်ရက်မှာ နှစ်နပ်စားတာ ပိုကောင်းသလား၊ ဒါမှမဟုတ် သုံးနပ်စားတာ ပိုကောင်းသလား။ နှစ်နပ်စားတာ ကောင်းပါတယ်တဲ့နော်။ ဒီမှာ ဘာပြောလဲဆိုတော့ နှစ်နပ်စားတာ ကောင်းပါတယ်။ Sorry, sorry, sorry. Ni khat ah an nih vei nek hoih zaw maw, thum vei nek, siapa an nih vei hoih zaw hi. Ya, a laibu tawh hong lak in ci. တစ်နေ့လျှင် ထမင်းသုံးနပ်စားခြင်းထက် နှစ်နပ်စားခြင်းက ပိုကောင်းပါသည်။ အချိန်ကလည်း ရှိတယ်။ သို့သော် ဒီနေ့မှာ အကယ်၍ ငှက်ပျောသီးတစ်လုံးဖြစ်ဖြစ်၊ ပန်းသီးတစ်လုံးဖြစ်ဖြစ်၊ နတ်တစ်ခုခု ရှိတယ်ဆိုရင် ညီအစ်ကိုမောင်နှမတို့ စားတဲ့အချိန်မှာ ကျွန်တော်လည်း စားမယ်။ သို့သော် ပန်းသီးစားတယ်ဆိုရင် 5 နာရီ ခြားဖို့ မလိုတော့ဘူး။ 2 နာရီကြာမှလည်း ထမင်းစားလို့ရတယ်။ အဲ့ဒါဆို ဆရာ၊ ထမင်းတစ်နပ် နှစ်နပ်ဆိုတာ ဥပမာ တစ်ရေစာ breakfast ပါမလား။ တစ်ရေစာ မရှိဘူး။ တစ်ရေစာ မစားနဲ့ပေါ့။ စားပြီဆိုရင် မနက်ပိုင်းမှာ စားပြီဆိုရင် အဲ့ဒါ မနက်စာပဲ။ နည်းနည်း နည်းနည်းစားတာပဲဖြစ်ဖြစ်ပေါ့။ အေး အေး။ တစ်ရေစာ မနက်မှာ မုန့်ကလေး၊ မနက်စာ 8 နာရီမှာ ထမင်း၊ နောက် ကုလားပဲ။ ဗိုက်က ဟေး မင်းကတော့ ထမင်းမဟုတ်သေးဘူး၊ တစ်ရေစာလေးပဲ။ ဗိုက်က သိသလား။ ဗိုက်က တစ်ရေစာနဲ့ ထမင်းကို မနက်စာကို မခွဲခြားတတ်ဘူး။ ဝင်သမျှ မနက်စာ။ မနက်စာဟာ မနက် 10 နာရီထက် မနောက်ကျရဘူး။ 10 နာရီထက် မနောက်ကျရဘူး။ Ni khat ah an nih vei. တစ်ရေစာ ci khawng bek i gilpi in nang တစ်ရေစာ nang zingan nan sun an ci bang thei tuan lo hi. I nek ah leh zingan hi pah ziau hi. Tua manin ah tawm pen nai 5 kihal ding, ahi zongin ah singgah apple khawng hi leh bel nai 5 kul sam lo hi, ci dan hi. အကယ်၍ ကျွန်တော်သည် ကြိုက်တဲ့အချိန်မှာ စားစားနေတယ်ဆိုရင် အခု ကျွန်တော် အသက် 73 နှစ်ရှိပြီ။ ကျွန်တော်တစ်ယောက်တည်း အိမ်သူအိမ်သားတွေက ဒီကိုလာဖို့ Zo pau tawh zong kidong thei ai maw. Siapa in ah ka ut bangbang, ka ut hun a ne hi leng, tun kum 73 pha ta ing. Hi takah thugen ah 73. 73 pha ta ing. No mai thugen ang ding zo lai hing. Tua dan hi leng, a ne hi leng, mate. Kep khoi don kul ta ding a ci. စိုက်တဲ့အချိန်မှာ စားတယ်ဆိုရင် အိမ်သူအိမ်သားတွေက ဒီလိုခရီးထွက်ခွင့်ပြုမှာမဟုတ်ဘူး။ Ko thu nuna an ne leng ka innkuante khualzin ding phal lo ding hi. အခု ကျွန်တော် ကားမောင်းသေးတယ်။ Mawtaw hawl lai ing. အိုင်ဇောကနေ ဟိုး ဆရာဟာ တစ်ယောက်တည်း သွားတယ်။ Aizawl pan Saiha kei kia ka hawl hi. မိဘ Dong un. Wa, wa, mun sang pai suak uh le. A zekai pen nai 6 ciang beng maw. Tua le, သူ့ကို အလှည့်ကျ maw. အလှည့်ကျ။ Sanek pen vangam tanna suak ve maw, siapa genna le vangam tanna mah hiam? Tua khit ciang tun ei ci khawng na in ah dam lo i tha khawng bei mahmah in ak sa khawng nga nuam in ah tui ne leng i tha om i ven tua khawng mawhna hi ding maw le. Ci khat maw. Tua nih maw. Tu mi khawng ah အသားစားတယ်ဆိုရင် ကောင်းကင်နိုင်ငံ မရောက်ဘူးဆိုတော့ ကျွန်တော် ဖျားတဲ့အခါ အားမရှိတဲ့အခါကျတော့ ကြက်သားဘာစားတယ် အဲ့ဒါ ဘယ်လိုဖြစ်မလဲ မကောင်းဘူးလား အားရှိတယ်ဆိုတော့ မကောင်းဘူးလားတဲ့။ အသားစားတဲ့လူတွေ ကောင်းကင်မတက်ဘူးလို့ မပြောပါနဲ့။ Sa nete vantung tung lo ding ci kei un, ken zong ci keng, Jesu na zong gen maw. အဲဒီလိုပြောတဲ့အခါမှာ တချို့က ဦးဆရာမ ပြောတယ်၊ အသားစားတဲ့လူ ကောင်းကင်မတက်ဘူးလို့ ပြောမယ်။ Tua dan na gen uh le Pu Siama in sa nete vantung gam tung lo ding ci hi kici kha ding hi. အဲဒီလိုမပြောနဲ့။ သို့သော် အဲဒီလိုပြောမယ်။ Tua ci kei un la hih dan a gen zaw ni. အသားစားခြင်းနှင့် ဆက်ဆိုင်၍ တစ်ဝက်လောက်သာ စိတ်ပြောင်းလဲသောသူ အများတို့သည် ဘုရားသခင်၏ လူများနှင့် ဆက်လက်သွားလာနေထိုင်ခြင်း မပြုနိုင်ရန် သူတို့ထံမှ ထွက်ခွာသွားမယ်တဲ့။ Hih sa nek ding tawh kisai in ah mate, a lang khawng bek a piangthakte in ah Pasian tanu tapate tawh mate, omkhawm nawn lo in ah paikhia ding hi ci hi. ဆိုတော့ အဲ့ဒီအထိပဲပြောပါ။ သူတို့ ကယ်တင်ခြင်းရမယ် မရဘူးဆိုတာ ဘုရားပြောလိမ့်မယ်နော်။ Tua ciang bek gen un, gupna tawh kisai in gen kha kei. ဒါနဲ့ ခုန မေးခွန်း ဒီ ဆက်တွဲမေးခွန်းက ဘာလဲ။ ကျွန်တော် ဖျားတဲ့အခါ အားမရှိတဲ့အခါကျ ဖျားတယ်ဆိုတော့ ကြက်သားဘာစားပြီးတော့ အားပိုရှိတယ် ကျန်းမာတယ်ဆိုတော့ အဲ့ဒါ မကောင်းဘူးလား။ အဲ့ဒါ ဘာလဲဆိုတော့ ဝိညာဉ်စာ မမဝေကလည်း အဲ့ဒီအတိုင်းပဲ သူလုပ်ခဲ့တယ်လေ။ ဒီ 1863 ကနေပြီးတော့ 1863 ကနေ 1894 ဇန်နဝါရီလ 10 ရက်အထိ နှစ်ပေါင်း 30 ခုန ပြောတဲ့အတိုင်း ဖျားတဲ့အခါမှာ အားရှိအောင်ဆိုပြီးတော့ စားတယ်။ Elijah in zong kum 30 sung tua bangin ah hih zang hi. Mansang nang dong le. ဆိုတော့ တချို့က ဘာပြောလဲဆိုတော့ 1863 1894 ခုနှစ်အတွင်းမှာ မမွေ ရေးသားတဲ့စာပေကို ယူပြီးတော့ ဟာ ဒီမှာ ဒီလို ဖျားတယ်ဆိုရင် ဒီလို ဒီလို ဒီလိုပါ သူတို့ ပြောကြတယ်။ Tua ahih manin ah mi pawlkhatte in hih mate 893 le 94 kikal a a lai-atte mite in ah la in ah hih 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 tua bang at ve la ci ve leh ci thei uh hi. သို့သော် အစာရဆိုင်ရာ အကြံပြုချက်ကို ဖတ်ပါ။ Ahi zongin ah hih sungah bang ci hiam cih leh, nek le dawn tawh kisai. 1905 1905 ah. သူက ဆုံးသွားတာ 1915။ Ama si pen 1915 hi in ah. 1863 နဲ့ 1894 အကြားမှာ သူရေးတဲ့ဟာတော့ နည်းနည်းပျော့တယ်။ Hih kikal a a lai-atte pen tawmkhat nem zaw deuh in ah. 1894 ဇန်နဝါရီလ 10 ရက်နောက်ပိုင်းမှာ အသားစားခြင်းအကြောင်းနဲ့ ပတ်သက် သူရေးတာ။ ကဲပဲ ဘယ်လိုလဲ strong comment မလုပ်နဲ့ မကောင်းဘူး အဲဒီလိုလာပြီ။ Hih 94 January kha ni 10 khit a, a lai-atte pen khauh mahmah tan, hih ken, ne ken cih hi ta hi. ကျွန်တော်လည်း သင်းအုပ်ဆရာတစ်ဦးက မမလည်း ဟို အဆင်မပြေတဲ့အခါ စားတာပဲဆိုပြီးတော့ မင်္ဂလာဆောင်ပွဲမှာ ကျွန်တော့်ကို ဟို ကြက်သားစားခိုင်းတယ်။ Upa khat in zong, Mama in zong tua hun lai ne ve ci-in ah, kei mopawi a sang nesak hi. သူဘာဖတ်တယ်လဲ 1863 နဲ့ 1894 ခုနှစ်အတွင်းမှာ ရေးတဲ့စာကို ကျွန်တော့်ကို ထူးပြတာ။ Aman hih kikal ah a lai-atte tawh hong lak hi. အဲ့ဒါ ကျွန်တော် နားလည်လိုက်တော့ 1894 ဟိုဘက်ပိုင်းတော့ မမက အင်မတန်မှ တိကျတယ်။ Ahi zongin hih khit ciang ah kician mahmah ta hi. ဘာဖြစ်လို့လဲဆိုတော့ 1894 ဇန်နဝါရီလ 10 ရက် Brighton တရားစခန်းမှာ ရူပါရုံမှာ ဘုရားသခင်က ကောင်းကောင်း မမကို ဆုံးမလိုက်တယ်။ Hih khit a mangmuhna Pasian kician takin ah thu na hilh hi. အဲဒီကနေ မမက ဖျားတာဖြစ်ဖြစ် ခရီးထွက်တာဖြစ်ဖြစ် ဧည့်သည်ဖြစ်ဖြစ် မစားတော့ဘူး။ Tua khit ciang khualzin ciang ahi zongin ah, cina ahi zong, bangbang ahi zong zang nawn lo hi, sa ne nawn lo hi. ရှင်းတယ်နော်။ မေးခွန်းများလေလေ နာလေလေ။ ဟုတ်ကဲ့ဆရာ ကျွန်တော်ထပ်မေးချင်တာ အခုကဆရာပြောထားတဲ့အတိုင်းဆိုရင် အစားအသောက်နဲ့ ကယ်တင်ခြင်းက ဆက်စပ်နေတာပေါ့နော်ဆရာ။ အဲ့လိုဆိုတော့ မေးခွန်းနှစ်ခု တစ်ခု သုံးခုလောက်မေးချင်တာဗျ။ တစ်ခုက ပထမအနေနဲ့ဆိုရင် အခုက ဆရာပြောတော့ အစားအသောက်က ဒါပေမဲ့ အသားစားတာ ကောင်းကင်နိုင်ငံရောက်ဖို့ကို အဟန့်အတားမဖြစ်ဘူးလို့ပြောထားတယ်။ ဒါပေမဲ့ လုံးဝမစားရဘူးဆိုတာလည်း ထပ်ပြောတယ်ဆိုတော့ အဲ့နှစ်ခုက opposite ဖြစ်သလားလို့ နည်းနည်းပါးပါး အဲ့ဒါတစ်ခု။ နောက်ပြီးတော့ ကျွန်တော်တို့ သတ္တမအသင်းတော်တွေကလေ tea ရယ် tea ဆိုတာ လက်ဖက်ပေါ့နော်။ လက်ဖက်ရယ် နောက်ပြီးတော့ coffee တွေက မသောက်ဘူး မကြိုက်ဘူးဆိုတာ ကျွန်တော်တို့ အတားမြစ်ထားတာရှိတယ်။ ဆိုတော့ အဲ့ဒါ ဘာဖြစ်လို့ တားမြစ်ထားတာလဲ။ အဲ့ဒါ အခါးပါလို့လားဆိုတာ ဟို ကျမ်းစာထဲမှာ အမြစ်အတွယ်ခါးတဲ့ဟာ စားလို့မရဘူးဆိုတာ ရှိတယ်ဆိုတော့လေ။ အဲ့လို အဲ့ဒါကြောင့် မစားတာ။ အဲ့ဒါ မစားတာဆိုရင် တကယ်လို့ ဗာမီတန်တို့မှာလည်း အခါးတွေပါတယ်။ ဆေးဘက်ဝယ် အဲ့ ဟို ချင်ကားသီးတို့ ဘာတို့ပေါ့။ အဲ့လိုမျိုး အခါးတွေလည်း ရှိတယ်ဆိုတော့ အဲ့ကွာခြားချက် နည်းနည်း ရှင်းပြပေးလို့ရမလား။ နောက်ပြီးကျတော့ အသီးအရွက်ပဲ စားမယ်ဆိုတာက တစ်ခုက အရင်တုန်းက ဟုတ်တယ်။ ဘာဖြစ်လို့ဆိုတော့ အရင်တုန်းက vitamin က သဘာဝအနီးကျဆိုတော့ အရင်တော့လည်း မိုးမရွာဘူး။ ဒါပေမဲ့ နှင်းလိုပုံစံ မနက်ခင်းတိုင်းမှာ သစ်ရွက်တွေ သစ်ပင်တွေက လိုအပ်မယ့် အာဟာရ ဘုရားက ပေးထားပြီးသား။ ဒါပေမဲ့ မိုးရွာပြီး အပြစ်များတဲ့ လောကကြီးထဲမှာ နောက်ဆုံးပိုင်းမှာဆိုရင် အခုဆိုရင် ဘာလဲ အရသာ နောက်ပြီးတော့ အာဟာရဓာတ်တွေက မပြည့်တော့ဘူး။ ဆိုတော့ အခုက အသားမစားဘဲနဲ့ ဟင်းသီးဟင်းရွက်ပဲ စားဖို့ကို ကျွန်တော်တို့က အသားပိုင်း အသားဓာတ်ပါတဲ့ ဟင်းသီးဟင်းရွက် ရွေးစားရမှာပေါ့နော်။ အဲ့လိုမျိုး ဖြစ်နေတယ်ဆိုတော့ အဲ့လိုမစားဘဲနဲ့ vitamin ချို့တဲ့တာ များနေပြီ အခုကလေ။ အဲ့လိုဆိုတော့ ဘယ်လိုနဲ့ စားသုံးရမှာလဲဆိုတာ တစ်ချက်လောက် ရှင်းပြပေးလို့ရမလား ဆရာ။ အသားမစားဘူးဆိုရင် မြေပဲစားပါ။ ဘာသာပြန်။ Sa na nek kei leh mipe ne un. မြေပဲနဲ့ မတည့်ဘူးဆိုရင် ဘာလဲ။ မြေပဲနဲ့ မတည့်ဘူးဆိုရင် ဘာစားမလဲ။ ပဲပြုတ်။ ပဲပြုတ်။ ပဲအီ ပဲပြုတ်လည်း အအေးငိုက်နေတယ်ဆိုရင်။ သို့သော် ပဲပြုတ်ကို ပုပ်အောင်လုပ်တဲ့ဟာ မဟုတ်ဘဲနဲ့ ပဲပြုတ်ပြုတ်ပြီးတော့ အဲ့ဒါအရည်သောက်နော်။ အဲ့ဒါစား။ A hoih pen ci lehang, be-ik pen uihsak lo ding in ah, mate, tua hoih zaw hi. ကျွန်တော်တို့က ပဲပြုတ်ကို ဟိုမှာ ကြက်ဖိုးမှာ 3 ရက်ထားတယ်လေ။ 3 ရက်မြောက်မှာ ထတယ်နော်။ အဲ့ဒါပဲ တိုက်တယ်။ Eite in ah be-ik um a uih bek i duh se hi a. အဲ့ဒါ အယုတ်ညံ့ဆုံး စားနည်း ဖြစ်ပါတယ်။ Tua pen, mate, a sen niam mahmah nekna hi. အကောင်းဆုံးက ပြုတ်ပြီးတော့ အရည်နည်းနည်းသောက်။ အင်မတန်မှ အားကိုးဖို့ကောင်းလွန်းလို့ များများမစားနဲ့။ A hoih penpen a huan dingin a zi tawm bek, a tui tawm bek dawn un. Tam na dawn uh leh hoih lo hi, lauhuai ta hi. ဒီမှာ Hoih luai cia. ကလေးအယောက် 20 ရှိတယ်။ Naupang 20 om ci ni. ကလေးငါးယောက် 10 ယောက်ကို ဒီ ပေးပို့ပြုတဲ့ဟာ ပတ်တိုင်း မှန်မှန်ကျွေးတယ်။ Naupang 10 pen hih bek tui nisim ah manman pia ding. ကျန်တဲ့ဟာတော့ ဒီ အယောက် 20 ဟာ သူတို့ အစားအစာ အားလုံး တူတယ်။ သို့သော် အယောက် 10 ယောက်ကတော့ ပေးပို့ နည်းနည်းနဲ့ မှန်မှန် စားခိုင်းတယ်။ Tua a dang teng amau nesak in ah tua hih 10te pen mate bek nisim ah manman nesak le hang. တစ်ဖက် 10 ယောက်ကိုတော့ မကျွေးဘူး။ A dangte pia lo ding, a dang 10te. ဒါနဲ့ စာမေးပွဲ ဖြေတဲ့အခါမှာ အဲ့ဒီဘက် 10 ယောက်က အပေါ်တက်မယ်။ Lai phi tak ciang hih lam a 10te pen a tung ah om ding hi. ပေးပို့ မစားတဲ့ ကလေးတွေကတော့ အောက်မှာ သူတို့ နေမယ်။ Bek ne lo naupangte nuai ah om ding hi. နို့မို့ ဒီဘက်မှာ ဉာဏ်ထူတဲ့လူ ရှိရင်တော့ အဲ့ဒါကတော့ တခြားပေါ့။ Ahi zong hih lai mun ah a khuak ci mahmah om le bel tua bel a tuam maw. ဒီဘက်မှာလည်းပဲ ဉာဏ်တအား ဘယ်လိုလဲ ကျတဲ့ ပုဂ္ဂိုလ်လည်းပဲ နည်းနည်း တက်လာမယ်။ Hih lam ah bek a ne ta zong ah a khuak hoih lo mahmahte le bel khangto veve sam ding hi hang tua zai lo. ဉာဏ်ထူတာ ချင်းချင်း အတူတူဆိုရင် ပေးပို့စားတဲ့ အဖွဲ့က တအား တက်သွားမယ်။ Ahi hang khuak level kibang ahih leh bek nete pen kikhai mahmah ding hi. နောက် ပေးပို့လည်း မတည့်။ Tua leh bek tawh kilem lo. မြေပဲလည်း မတည့်။ Mipe tawh zong kilem lo ahih leh. ကန်စွန်းဥ ရှိတယ်။ Kawlkai a tak maw, a te in lo a tak. ကန်စွန်းဥပဲ စားတဲ့ ပုဂ္ဂိုလ်တွေက နှစ်ပေါင်း ရာကျော် သူတို့ အသက်ရှင်တယ်။ Kawlkai a nete pen kum za val nungta hi. ကန်စွန်းဥမှာလည်း အနီရောင် ရှိတယ်။ Hih kawlkai zong a san om in ah. ခရမ်းရောင်လည်း ရှိတယ်။ ခရမ်းရောင်. နောက် အဖြူရောင်လည်း ရှိတယ်။ A kang zong om. အရောင်အမျိုးမျိုးကို စားပါ။ A zong, a mel namkim in ah ne un. မနက်မှာ ကန်စွန်းဥ အဖြူရောင်၊ ညနေပိုင်းမှာလည်း အဖြူရောင် မဟုတ်ဘဲနဲ့ ညနေပိုင်းမှာ အနီရောင်။ Laih zel ding hi. ခရမ်းရောင် စသဖြင့် လဲသွားပါ။ နောက် မေးခွန်းက တစ်ခု၊ တစ်နှစ်သုံး ပြောလိုက်တော့ တစ်ခု ဖြေလိုက်တဲ့အခါမှာ မိသွားတယ်လေ။ အဲ့ဒါဆို ဒုတိယဆရာ ဟိုဟာ coffee နဲ့ လက်ဖက်ပေါ့နော်၊ အဲ့အကြောင်း ပြောပေးလိုက်လို့။ ဟုတ်ပြီ။ မေးခွန်းရှိရင် မေးပါ၊ မေးပါ။ ဒီလိုလုပ်ရင်းနဲ့ ကျွန်တော် ခပ်မြန်မြန်လေး ဖြေမယ်။ ဘာဖြစ်လို့ ကျွန်တော်တို့ coffee မသောက်ရမှာလဲ။ Bang hang coffee dawn thei lo diam cih leh. အခြား မေးခွန်းရှိလား။ Dotna dang om na leh. Coffee နဲ့ လက်ဖက်ရည် ပြောတော့ ဆရာ၊ လက်ဖက်သုပ်ကျတော့ အတူတူပဲ။ Laphet toh zong a kibang hi lel ci. နောက်ပြီးတော့ အခြားတစ်ခုက ဆရာ ဟိုဟာ ဟင်းသီးဟင်းရွက်က အရင်ကထက် vitamin က ပြည့်ပြည့်စုံစုံ မရတော့ဘူးပေါ့နော် ဆရာ။ အဲ့ဒါကြောင့် ဟင်းသီးဟင်းရွက် တစ်ခုတည်းပဲ စားမယ်ဆိုရင် ရွေးပြီးတော့လည်း စားရမှာ။ နောက်ကျ organic လည်း မများတော့ဘူးဆိုတော့လေ။ ဟုတ်တယ်၊ ကောင်းတယ်၊ ကောင်းတယ်။ ဉာဏ်ရှိတယ်။ ခင်ဗျား ဒီလောက် ဉာဏ်ရှိတယ်ဆိုရင် ဘာဘာစားရမလဲဆိုတာ သိမှာပဲနော်။ လူတစ်ယောက်က ဟို အသားဖြတ်တယ်။ အသားဖြတ်တော့ သူ ဘာစားလဲဆိုတော့ ထမင်းနဲ့ အာလူးကြော်ပဲ စားစားနေတာ။ ဘယ်လိုဖြစ်သွားလဲဆိုတော့ သူက ဖြူဖတ်ဖြူရောင် ဖြစ်သွားတယ်။ Mi khat in sa ne lo in ah, ahi hang a buhsi le alu bek ne ne ciang a ci kang dengdang hi. ဘာဖြစ်လို့ ဖြူဖတ်ဖြူရောင် ဖြစ်သွားလဲဆိုတော့ အာလူးက ဘာလဲ။ Carbohydrate. Bang hiam cih leh alu pen carbohydrate hi in ah. ထမင်းက ဘာလဲ။ Carbohydrate. A buh zong pen carbohydrate mai veve. Carbohydrate, carbohydrate စားစားတော့ သူ့မျက်နှာ ဖြူဖွေးနေတာပဲ။ Carbohydrate vive ne ciang a bai kang ta, sisan teng lo. အဲ့ဒါ ဖြူတာ၊ အဲ့ဒီ ဖြူတဲ့ပုံစံက မကောင်းတဲ့ ဖြူခြင်းလေ။ Tua ngo pen ahih leh bel ngo hoih lo hi. ငါးလိုလို ဒီမှာ ဘာလဲ အခွံတွေ ပေါ်လာတယ် ဒီမှာနော်။ Ngasa dan hi a lip khawng om ding hi tua dante. Hei, hei, hei. Maw. Atata. ဘာလဲ ဘာလဲ ရှိတယ် Dena. မေးခွန်း အခြားမေးခွန်းရှိလား။ Dotna dang om na ci ngaihsut kawm. Sungah sa siang nek ding pen om ci ni maw? Tua leh kamsangnu a nek loh pen a Lai Siangtho ah lah om si, aman a nek lohna a koici dan, tua pen piatana om hiam? အသားစားတာနဲ့ ပတ်သက်ပြီးတော့ ကျမ်းစာထဲမှာ သန့်ရှင်းတဲ့အသားတွေ စားရမယ်တဲ့။ အဲ့ဒါ မမဝိုက်လည်း သိတယ်။ သိတယ်ဆိုတော့ သူက အသားမစားရဘူးဆိုပြန်တော့ အဲ့ဒါ ဘယ်လိုလဲတဲ့။ ကျွန်တော်တို့ ထမင်းစားလို့ရတယ်နော်။ An ne thei hi hang. သို့သော် ယင်ကောင်နားပြီဆိုရင် ကျွန်တော်တို့ မစားတော့ဘူး။ Suna a gen maw, buh pen kine thei hi hang, thovai na bop khit teh bang ci, ne nuam nawn lo, ne thei lo zong lo in ah, ne nuam nawn lo. Tua dan, bang hiam cih leh lungno tam lua a hang. Suna a gen dan. ကျွန်တော် tea and coffee အဲ့ဒါလိုဟာ ကျွန်တော် မြန်မာလို လက်ဖက်ရည် ကော်ဖီ ထားထားတဲ့ဟာ စာလုံးမမှန်ဘူး။ Font ပြန်ထည့်အောင်မယ်။ ဒါနဲ့ ကျွန်တော် ဘယ်လိုလုပ်မလဲဆိုတော့ ဆရာဒန်နီယယ်ဖြစ်ဖြစ် ဆရာဒန်နီယယ်ကို ကျွန်တော် ပို့မယ်။ ဒါနဲ့ သူ ဟောပါစေ။ ကောင်းတယ်နော်။ ကျွန်တော် လုပ်ထားတဲ့ ပိုပြီးတော့ ကောင်းအောင် ကျွန်တော် လုပ်ပြီးတော့ လာပို့မယ်။ ကျွန်တော် သစ္စာပြုတယ်။ ဟုတ်ကဲ့ အဆင်ပြေပါတယ်ဆရာ။ နောက် ကျွန်တော် ခုန ဟင်းသီးဟင်းရွက် မေးထားတဲ့ဟာပေါ့ဆရာ။ ဟင်းသီးဟင်းရွက်ပဲ စားရမယ်ဆိုရင် ဘယ်ဟာ စားသင့်လဲ။ နောက်ပြီးကျတော့ ဘယ်ဟာ အသားမစားတော့ဘူးဆိုရင် ဟင်းသီးဟင်းရွက် သီးသန့်စားတယ်ဆိုရင် ဗိုက်တာမင် ချို့တဲ့တာတော့ ရှိမလားဆိုတာပေါ့။ အခုက ဒေါက်တာလို့ ဖြစ်နေတယ်။ ဟင်းသီးဟင်းရွက်ပဲ စားမယ်။ နောက် ကန်စွန်းဥလည်း စားဖို့ မမေ့နဲ့။ နောက် ပဲပြုတ်နဲ့ တည့်တယ်ဆိုရင်လည်း ပဲပြုတ်လည်း စားပါ။ နောက် မြေပဲတစ်ခွက်ဟာ အမဲသားတစ်ပိဿာထက် အားကောင်းတယ်။ Now, sa ne lo in ah, ahi, ante thei puam bek na nek sawm a leh kawkai ne ding, mipe ne ding, bei-ik ne ding. Mipe hai khat in ah sa tawi khat sangin ah tham zaw hi. ညမှာ ကျွန်တော်တို့ အိပ်တယ်။ Zan a lum in ah. မနက်စောစောမှာ ပါးစပ်ကို သွားမတိုက်နဲ့။ ပါးစပ်မှာရှိတဲ့ ဗိုက်တာမင်ဟာ အသားဓာတ် ဖြစ်ပါတယ်။ Zingsang na thawh tungin ah na ha nawt ken, tua na kam sunga teng pen a ta dat hi, sa dat hi. အဲ့ဒါ ရေအရင် သောက်ပါ။ Tui hai khat dawn masa in. တချို့က ရေမသောက်ခင် ရေနည်းနည်း မျိုပြီးတော့ ပလုတ်ကျင်းပြီးတော့ ဖုလုပ်ပြီးတော့ ရေသောက်တယ်။ Pawlkhatte in ah a kam khuah masa in ciang tui dawn pan hi. အဲ့ဒီမှာ အင်မတန်မှ ရှားပါးတဲ့ အသားဓာတ်က ပြည့်သွားတယ်။ A manpha mahmah, ci tawm mahmah, tua ta dat sa dat teng pen a kisiakhia suak mawk hi. အသားမှာလည်း လွယ်လွယ်နဲ့ မရတဲ့ဟာ။ Sa nangawn ah om lo. ဟင်းသီးဟင်းရွက်မှာလည်း လွယ်လွယ်နဲ့ မရတဲ့ အသားဓာတ်ကို တခါ ပလုတ်ကျင်းပြီးတော့ Ante thei puamte zong a om mengmeng lo, tua sa dat teng pen a kisiakhia suak hi. အဲ့ဒါ ရေကို သောက်။ Tua ahih manin ah tua pen kam khuah lo in ah tui dawn lecin ah. အသားမစားရင်လည်း နေနိုင်တယ်။ Sa na nek loh hangin ah sa dat kicing lua hi. နောက် ကြက်ဥလည်း စားလို့ရတယ်။ သို့သော် ကြက်ဥကိုတော့ များများ မစားပါနဲ့။ Aktui zong ne thei, ahang in ah tam nek lo kei un. တစ်ပတ်မှာ နှစ်လုံးဆိုရင် တော်ပါပြီ။ Kal khat tang nih kicing hi. ကြက်ဥ များများစားရင် ကင်ဆာရောဂါ ရနိုင်တယ်။ Ahang in ah aktui tam i nek a leh cancer natna kingah baih hi. ဒါနဲ့ ဝိညာဉ်စာပေ ပြောတယ်။ ဆရာဝန်တွေက ကြက်ဥလည်း မစားနဲ့တော့ ပြောတဲ့အခါကျတော့ မင်းတို့ မစားနဲ့တော့တဲ့။ Siavuante'n aktui ne ken a cih leh zong ne kei pah lel in. ဟုတ်ပြီ။ မေးခွန်းရှိသေးလား။ အဲ့ဒါဆို နောက်ဆုံး ခုနမေးထားတဲ့ဟာကနေ အခု ပြန်ပြောလိုက်မယ်နော် ဆရာ။ ကယ်တင်ခြင်းနဲ့ အစားအသောက်နဲ့ အခုက ဆရာပြောနေတဲ့အတိုင်းဆိုရင် ခါတလေဆိုရင် ကယ်တင်ခြင်းနဲ့ မဆိုင်သလို ခါတလေဆိုရင် ဆိုင်တဲ့သဘောရှိတယ်ဆိုတော့လေ ဆရာ။ အကြင်သူသည် မိမိခန္ဓာကိုယ်ကို ဖျက်ဆီး၏။ ထိုသူကိုလည်း ငါဖျက်ဆီးမယ်တဲ့။ En, hih nek le dawn le gupkhiatna kisai lo ci zel, kisai ci zel, ahi hang siapa dawnna pen mi khat pen hih Pasian Kha Siangtho tenna biakinn mi a suksia le Pasian tua nu tua pa susia ding hi cih Lai Siangtho gen. Okay. တခြားလူက တခြားမေးခွန်းတွေက သိပ်လိုမယ်လို့ ကျွန်တော် သိပ်မထင်လို့ ကျွန်တော် ပြင်ထားထားတာဖြစ်တယ်။ ကျွန်တော် မေးချင်တာ ဘာလဲဆိုတော့ စာတန်က ဒီ အေဒင်ဥယျာဉ်ကနေ အာဒံနဲ့ ဧဝတို့ သူတို့ မထွက်ခွာခင်ကတည်းက သူတို့ စာတန်ကို ဘုရားသခင်ပေးတဲ့ ပုံသဏ္ဌာန် သူ့ရဲ့ နဂို ဟို အခုခေတ်လူတွေက ဘယ်သူမဆိုပေါ့နော်။ စာတန်ဆိုရင်တော့ တကယ် ရုပ်ဆိုးမဲ့ပုံစံနဲ့ သွန်သင်ပေးကြတယ်။ ဒါပေမဲ့ သူ့ရဲ့ တကယ်အဖြစ်အပျက် သူ့ရဲ့ ဘုရားပေးထားတဲ့ ရုပ်ပုံကတော့ အချောကြီးပဲဆိုတော့ သူ့ရဲ့ ဘုရားပေးတဲ့ ရုပ်ပုံကို အာဒံနဲ့ ဧဝ မြင်မိမလား တစ်ချက်။ ပြီးမှ ဘာလို့ အခုခေတ်မှာ ကျွန်တော်တို့က စာတန်ကို မြင်ခွင့် ဘုရားက မပြုတာလဲ။ အဲ့ဒါမျိုးတော့ ကျွန်တော် မေးရတာ ဘာလို့လဲဆိုတော့ ဆရာ ကျွန်တော် သိသလောက်ဆိုရင် ကျွန်တော် မြန်မာနိုင်ငံထဲက မြန်မာနိုင်ငံ တပြည်တွင်းနဲ့ ပြည်ပပေါ့နော်။ ဒါ အိမ်နီးချင်းနိုင်ငံတွေတောင်မှနဲ့ ဟို ကြည့်မယ်ဆိုရင် ဟို E.G. White စာ E.G. White ရေးထားတဲ့ စာတွေထဲမှာ ဆရာ ဘာလဲ အားကိုးရဆုံးလို့ ပြောလို့ရတယ်ဆိုတော့ ကျွန်တော် မေးရတာဖြစ်တယ်။ ဆိုတော့ ဆရာရဲ့အမြင် ဒါကို ဖြေပေးလို့ရမလားဆိုတော့။ ကျွန်တော်တို့ စာတန်ကို မြင်လို့ရတယ်ဆိုရင် စာတန်က အင်မတန်မှ ချောတယ်။ Satan pen a mu thei leng mel hoih mahmah hi. တချို့ များသောအားဖြင့် အပျိုလေးတွေကတော့ သူ့နောက်ကို လိုက်သွားမှာ။ Nungakten zui lian ding hi. A tamzaw hi. ဒါကြောင့် မတွေ့တာ ကောင်းတယ်။ Tua mana Pasian phal lo, muh lo a hoih zaw hi ding hi. စာတန်မပြောဘဲနဲ့ ဆရာ ဗျတ်ချွန်တာတောင်မှ အရုပ်ချောတော့ သူတရားဟောပြီးဆိုရင် အပျိုလေးတွေ မိခင်တွေ တခါတည်း ဘုရားကျောင်း စုပုံနေတာပဲ။ Satan gen kei uh, Pastor Biak Chawn a nangawn a thugente nungakte nupite biakinn dim zui ngaingai mawk uh hi. စာတန်ကို ကျွန်တော်တို့ တွေ့နိုင်တယ်ဆိုရင် အော် ယောက်ျားတွေ တော်တော်ပဲ ဒေါသထွက်မှာ။ Satan kimu thei le pasalte heh mahmah ding hi hang ci. ဆိုတော့ မတွေ့တာ ကောင်းတယ်။ I muh loh pen hoih zaw hi. ဒါနဲ့ ဘုရား ကောင်းကင်တမန်တွေကလည်း စိတ်ဆိုးမယ်။ ငါတို့လည်း ချောတာပဲဆိုပြီးတော့ သူတို့ အပြိုင်အဆိုင် ဖြစ်သွားမယ်။ Vantung mite zong heh ding, bang hiam cih leh kidem ding uh ahih ciang maw, ko zong hoih hi lo ka hiam ci mawk ding. ကျွန်တော် ပြောချင်တာက အခု ဆရာရဲ့ တရားဟောချက်တွေထဲမှာနော် အဲ့မှာ အစားအသောက်တွေ ဦးစားပေးတယ်ဆိုတော့ ဒီမှာ ကျမ်းချက်မှာဆိုရင် သူတို့သည် ပျက်စီးခြင်း၌ လမ်းဆုံးတတ်ကြ၏။ သူတို့၏ဘုရားမူကား သူတို့၏ဝမ်းပေတည်းတဲ့နော်။ မိမိတို့ ရှက်ကြောက်ဘွယ်သော အကျင့်၌သာ မိမိတို့ ဝါကြွားကြ၏။ လောကီအရာတို့ကိုသာ စိတ်စွဲလမ်းခြင်းရှိကြ၏။ သူတို့၏ဘုရားက သူတို့၏ဝမ်းတဲ့နော်။ အဲ့ဒီတော့ ဆရာရဲ့ ဒီသွန်သင်ချက်မှာ အစားအသောက် ဘယ်လောက်အရေးကြီးတယ်ဆိုတာ ဆရာ ဟို ဦးစားပေးတော့ သင်ပေးတယ်ဆိုရင်နော် ဥပမာ အဲ့ဒီကနဲ့ တခါ ကျွန်တော်တို့ ခရစ်တော်ရဲ့ ချစ်ခြင်းမေတ္တာနော် ဘယ်လိုဆက်သွယ်ပြီး အသက်ရှင်ရမယ်ဆိုတာ ဥပမာ ကျွန်တော်တို့ အစားအသောက်ပဲ ဟိုဟာလုပ်ပြီးတော့ ကျွန်တော်တို့ ချစ်ခြင်းမေတ္တာ ဘုရားရဲ့ ချစ်ခြင်းမေတ္တာကို မေ့ပြီးတော့နော် ကျွန်တော်တို့ ဒီအစားအသောက်ထဲမှာပဲ ဟို နစ်မျောနေရင် ဘယ်လောက်ထိ ကြောက်စရာကောင်းလဲဆိုတာ ဆရာ အဲ့ဒီနှစ်ခုနော် ဆက်သွယ်ပေးရင် ကောင်းမလားလို့။ တနေ့ကျတော့ အသင်းတော်တစ်ပါး ကျွန်တော် လည်ပတ်သွားတယ်။ သူတို့ ဘာမေးတယ်လဲဆိုတော့ Khatvei pawlpi khat ah ka pai leh bang dong hiam cih leh. ငါတို့ ဘုရားသခင်ဆီမှာ ဆက်ကပ်အပ်နှံတယ်။ ဟို ဆရာ ထင်းငါတို့ ဆရာ ဗျက်စွန်ငါတို့ လာတယ်။ ဒါနဲ့ ကျွန်တော်တို့ ဒီမှာ လာပြီးတော့ ကိုယ်တော် သည်းခံ ကွာ တိုင်တော်နာကို ဆိုပြီးတော့ မျက်စိမျက်ခွက်နဲ့ ဒီမှာ ဆက်ကပ်အပ်နှံတယ်။ ဘာဖြစ်လို့ ခဏလေးအကြာမှာ ကျွန်တော်တို့ ဖောက်ပြန်တယ်တဲ့။ Pasian kiang ka ki-ap uh a hong naisakin thupha Topa ci-in ah Pastor Biak Chawn Hau te tawh thu ngen khit tu-in naptui tawh ki-apna pia bang hangin ah ka puk zelzel kha uh ka hiam ci-in dong hi. တရားနာတဲ့အခါကျတော့ ကျွန်တော်တို့ အင်မတန်မှ ဝမ်းသာတယ်။ ကိုယ်တော် ကျွန်တော်တို့ကို ဘယ်လောက်ချစ်တယ်လဲဆိုပြီးတော့ ဝမ်းသာတယ်။ အားရပါးရ ငိုကြွေးကြတယ်တဲ့။ Tua bang thu gen ka zak uh ciangin ah kisik mahmah in ah Topa aw ci-in ah ka om uh a. ဘာဖြစ်လို့ မြန်မြန်ပျောက်သွားတယ်လဲတဲ့။ Bang hangin ah tua teng hong bei pah zel thei hiam? အဖြေကတော့ ရှင်းရှင်းပဲ။ A phi pen siang mahmah lel hi. မင်းတို့ အချိန်မှန်မှန် မစားလို့ မင်းတို့ရတဲ့ ဘုရားသခင် ချစ်ခြင်းမေတ္တာ ပျောက်သွားတယ်။ A hun man ah an ne lo na hih man Pasian itna a mang hi zaw hi. ဆိုတော့ ဝိညာဉ်ရေးက ဘယ်ကနေ စရမလဲ။ Tua leh i kha nuntakna koi pan kipan ding hiam cih leh. မီးဖိုချောင်က အင်မတန်မှ အရေးကြီးတယ်။ An buk pan. မီးဖိုချောင်ကနေ ကောင်းသောအစားအစာ မှန်မှန်လာမယ်။ An buk panin ah nek le dawn hoihte man takin ah hong pai a leh. အဲ့ဒါ ကျွန်တော်တို့ စားမယ်။ Tuate ne dingin ah. ကျွန်တော်တို့ သိပြီးသား ဘုရားသခင်ရဲ့ ချစ်ခြင်းမေတ္တာ လွယ်လွယ်နဲ့ မပျောက်တော့ဘူး။ Tua leh Pasian hong itna i theihsate pen mang nawn lo ding hi. ဆိုတော့ ကျန်းမာရေးနဲ့ ဘုရားသခင်ရဲ့ ချစ်ခြင်းမေတ္တာ အင်မတန်မှ ဆက်စပ်တယ်။ Cidamna le Pasian hong itna pen kizom mahmah hi. ကျွန်တော်လည်းပဲ အချိန်မှန်မှန် မစားဘူးဆိုရင် Kei zong hun manman ah an ne lo hi leng. ဒီလို တရားဟောထွက်တာ ကျွန်တော်က သိပ်စိတ်ဝင်စားမှာမဟုတ်ဘူး မကြာခင်။ Hih bang thugen pen ut nawn lo ding hi. ဘာဖြစ်လို့လဲ။ Bang hiam cih leh. ကျွန်တော် ခန္ဓာကိုယ်ကို ဖျက်ဆီးတယ်။ Ka pumpi susia ka hih ciangin. ဒါနဲ့ ကျွန်တော် အဲ့ဒီ အချိန်မှန်မှန် မစားတဲ့အခါတိုင်း ခရစ်တော်ကို ကျွန်တော် ရှုတ်ချမယ်။ An manman ka nek loh ciang Jesu min siasak kha ding, min daisak kha ding. ဒါနဲ့ ကျွန်တော် ဗိုက် ဘယ်လို ဒုက္ခဖြစ်တယ်ဆိုတာ ကောင်းကင်တမန်တွေ အားလုံး သိတယ်။ Ka gil in ah bang teng mate hong pia hiam, gimsa hiam cih pen vantung mite'n thei. မဟုတ်တဲ့အချိန်မှာ ကျွန်တော် စားတဲ့အခါမှာ ကိုယ့်အနားမှာရှိတဲ့ ကောင်းကင်တမန်တွေက အင်မတန်မှ စိတ်ပျက်မယ်။ A hun man lo a, a hi lo teng ka nek ciangin ah ka gei-a hong cing vantung mi pen a lung a dah hi. ကျွန်တော့်ကို စောင့်ရှောက်နေတဲ့ ကောင်းကင်တမန် စိတ်ဆိုး စိတ်ပျက်နေတဲ့အချိန်မှာ ကျွန်တော်က ယုံကြည်ခြင်းမှာ တအားကြီးနိုင်မလား။ Kei hong cing vantung mi a dah laitakin upna lamah thahat mahmah ding ka hiam? မရဘူး။ Piang thei lo hi. ကောင်းကင်တမန်တွေ မသိဘဲနဲ့ ကောင်းကင်တမန်တွေ ဟိုဘက်ကြည့်ခိုင်းပြီးတော့ ဟိုဘက်မှာ ခွက်တိတ်တိတ်လေး ဒီလိုစား အဲ့ဒီပုံစံမျိုး မရဘူး။ Vantung mi theih loh kal ah hih sim ci bang om thei lo hi. အဲ့တော့ အားလုံး ဘုရားသခင်က သိတယ်။ A vekin Pasian in thei hi. မယုံရင် ကြည့်ပါ။ ကလေးတွေကို အချိန်မှန်မှန်ပေးပါ။ သူတို့က လိမ္မာလာမယ်။ Na tanote hun man tak an pia un, thu mang ding hi, na up pia sin un. မဆော့နဲ့။ ဒီမှာထိုင်။ ထိုင်ပါဆိုရင် ထပါဆိုသလိုလို ဘာဖြစ်လို့ဖြစ်တယ်လဲဆိုတော့ ကျွန်တော် အချိန်မှန်မှန် မကျွေးဘူး။ Tu gamdai ci a bang hang mang lo hiam cih leh an hun man a i piak loh man hi zaw hi. နောက် နွားနို့နဲ့ သကြား ရောထားတဲ့ဟာ ပြည့်လို့လည်း ဖြစ်နိုင်တယ်။ Tua khit ciangin ah bawngnawi le cikhum helkhawm a i piak man a zong om mawh thei hi ci-in ah bang te. ဤကဲ့သို့သော ကလေးတွေက ခေါင်းမာတယ်။ Tua dan naupangte hoih. A lungkhauh hi maw. ဟုတ်ပြီ။ မေးခွန်းရှိသေးလား။ မေးခွန်းကုန်ပြီနော်။ တိုတိုလေးနော်။ အရှည်ကြီးမဟုတ်ဘဲနဲ့ တိုတိုလေး အချက်ကျကျ။ UFO အကြောင်းကို ကျွန်တော်မေးချင်တယ်။ ဆရာ အတိအကျ လေ့လာထားတာ မရှိရင်တောင်မှ ဆရာရဲ့အမြင်လေးပါလေးပေါ့နော်။ ဟို ကျွန်တော်မေးချင်တာ ဘာလဲဆိုတော့ UFO scientist တွေက unidentified organ လို့ခေါ်တဲ့ ဟို ကျွန်တော်တို့ ဇိုမီးတွေကလည်း ဗမာလိုသုံးပြီးတော့ ပကန်ပြပြင် ပကန်လင်လို့ ခေါ်ကြတယ်။ သူတို့က ဆိုးတဲ့လုပ်ရပ်လည်းရှိတယ်၊ ကောင်းတဲ့လုပ်ရပ်လည်းရှိတယ်။ အဆိုးလည်းမဟုတ်၊ အကောင်းလည်းမဟုတ်၊ အရမ်းအံ့ဩဖို့ကောင်းတဲ့လုပ်ရပ်လည်းရှိတယ်။ ဆိုတော့ သူတို့က သူတို့ကို ဘုရားသခင်ရဲ့သုံးထားတဲ့အဖွဲ့တွေလား၊ ဒါမှမဟုတ်ရင် စာတန်အသုံးပြုတဲ့လက်နက်ဖြစ်မလား၊ ဆရာရဲ့အမြင် အဲ့ဒါမေးချင်တယ်။ ဆရာဦးဘခင်၊ Pastor ဘခင် သိလား။ Sia Ba Khen i thei hiam? ဆရာဘခင်သိတဲ့လူ လက်ထောင်ပါ။ အေး၊ သူဘာပြောလဲဆိုတော့ UFO ဟာ နတ် စာတန်မာနတဲ့။ Sia Ba Khen in ah tua UFO i cih pen dawi hi. ဝိညာဉ်စာပေပြောတယ်တဲ့။ ဒါနဲ့ ကျွန်တော်ရှာတယ်၊ မတွေ့ဘူး။ Ellen G. White laibu sung om hi ci-in ah ka zon a leh ka mu kei hi. သို့သော် ကျွန်တော် စာအုပ်က ရှာဖို့မလွယ်ဘူးနော်။ Laibu tampi tak ka zon baih kei. ဒါနဲ့ နတ်ဖြစ်ပါတယ်တဲ့။ Ahi zongin ah dawi hi takpi hi. ဆိုတော့ ဒီလိုပဲဖြေလိုက်မယ်နော်။ Tua dan a hong dawng ning. ဟုတ်ပြီ၊ မေးခွန်းရှိသေးလား။ သူ့မေးခွန်းက အမျိုးသမီးတွေ ဒီမှာ ဘောင်းဘီနဲ့ ရှေ့မှာတက်ပြီးတော့ ဟိုဟာ လုပ်တာကောင်းလား၊ သင့်တော်လား၊ မသင့်တော်ဘူးလား။ အမျိုးသမီး။ ဘယ်သူ အမျိုးသမီး ဘောင်းဘီနဲ့ တက်လာရဲသလဲ။ အမျိုးသမီး ဘောင်းဘီရှိတယ်။ အမျိုးသမီး ဘောင်းဘီကို ဒီမှာ သူတို့ဝတ်လာတယ်ဆိုရင် ကျွန်တော်တို့ ငြင်းလို့ရမလား။ ယောက်ျားဘောင်းဘီရှိပြန်ရော။ ယောက်ျားဘောင်းဘီကို အမျိုးသမီးက မဝတ်ရဘူး။ အဲ့ဒါတော့ ကျမ်းစာမှာ ရှင်းရှင်းပဲ။ အမျိုးသမီးဘောင်းဘီက ဒီမှာ ဒီဘာလဲ၊ ဒီ ဘယ်လိုခါ zipper, zipper နော်။ ဒီ zip က အမျိုးသမီးဘောင်းဘီက ဒီမှာရှိတယ်။ နောက် ကိုယ့်ရိုးရာမှာ ထဘီတို့ ဒါတွေမရှိဘူးဆိုရင် တော်တော်ခက်တယ်။ ဒါကြောင့် ကောင်းကောင်း အဲ့ဒါဖြေရမှာဖြစ်ပါတယ်။ သို့သော် ကျွန်တော်တို့ မီဇို ဇိုမီတို့ တန်းတူပဲ။ ကျွန်တော်တို့ ရိုးရာမှာ ဘောင်းဘီက မိန်းမမှာ မရှိဘူး။ သို့သော် မိန်းမတွေကို ဘောင်းဘီမဝတ်ခိုင်းဘူးဆိုတာ အင်မတန်မှ ကွာကျတဲ့ဘဝ ရောက်နိုင်တယ်။ တနေ့ကျတော့ ကျွန်တော် Hih bawngbi tawh kisai in ah numei bawngbi, pasal bawngbi om hi, kibang lo hi. Ci ziau ni a tom maw. ကျွန်တော် မီဇိုရမ်မှာ မိန်းမဘောင်းဘီ ဘုရားကျောင်းတက်တယ်ဆိုရင် သူတို့မဝတ်ဘူး။ Numei, a tomei a man a numei a pasal a khen ziau. အဲ့ဆို ပြောချင်တာ မိန်းမဘောင်းဘီနဲ့ဆို ပြဿနာမရှိဘူးပေါ့။ ဆရာပြော ဟုတ် ကျွန်တော်ပြောမလို့ ဒီမှာ ကျွန်တော်တို့တိုင်း ကျွန်တော်တို့ မီဇိုရမ်မှာ မိန်းမဘောင်းဘီနဲ့တက်လာတာ ဘုရားကျောင်းမှာ မရှိဘူး။ Mizo gam ah leh pen numeite pen bawngbi tawh hih a tungah hong kah om lo hi. သို့သော် မိန်းမတွေ ဘောင်းဘီမဝတ်ရဘူးလား။ Numeite bawngbi teng thei lo maw leh. ဟုတ်ပြီ မဝတ်ရဘူး။ Teng thei lo ci ni. တနေ့ကျတော့ Khatvei ဒီ Lower Bazar ကနေ Upper Bazar, Lower Bazar က ဒီမှာ လမ်းက Upper Bazar က အပေါ်မှာ လမ်းရှိတယ်။ Hei, hiah bazar khat a nuai ah khat a tungah kikal lampi om in ah. အဲကြားလမ်းမှာ ဒီ step ခြေထောက်နဲ့ သွားတဲ့ဟာရှိတယ်။ Tua kah lei om in ah. အပျိုလေးနှစ်ဦးက ဒီဘာလဲ ဘုရားကျောင်းတက်တဲ့ ထဘီနဲ့ သူတို့ အပေါ်ကနေ ဆင်းလာတယ်။ Numeite biakinn ah kikhop nik tawh a tung pan tuak suk uh. ကျွန်တော်က ဘောင်းဘီဝတ်ပြီးတော့ အပေါ်ဘက် တက်သွားတယ်။ Ken bawngbi teng in ah kah to. အပေါ်တက်တယ်ဆိုတော့ ဒီလို နည်းနည်း မော့ကြည့်ဖို့ လိုတယ်လေ။ A tua kah to ciang kidak to kul hi. အဲ့ဒီအချိန်မှာ လေပွေက တိုက်လာပြီးတော့ ဒီအဆောက်အဦးအကြားမှာ လေက ဒီလို တဟုန်လေး တက်လာတော့ Tua laitak a huih hong nung in ah, ဒါနဲ့ သူတို့ ထမင်းက လှန်သွားတယ်။ Nik pen kilem to ta. ကံကောင်းစွာ သူတို့ အောက်ခံဘောင်းဘီဝတ်လို့၊ နို့မို့ရင် ကျွန်တော် အကုန်လုံးတွေ့မှာ။ A sung tengteng kei leh a vek a kidawk ding hi. ကျွန်တော် ဆက်ဆက်ပြောမယ်နော်။ အပြည့်မသတ်သေးဘူး။ ဒါကြောင့် ကျွန်တော်တို့ မီဇိုရမ်မှာရှိတဲ့ အပျိုလေးတွေ သူတို့ ဘယ်လိုလုပ်လဲဆိုတော့ သူတို့ တောင်ပေါ်ဆိုတော့ မီဇိုရမ် အားကြောင့် လီတအားတိုက်တယ်။ Tua manin ah Mizo nungakte in ah huih tam ahih ciang bang ci hiam cih leh, သူတို့ ဘောင်းဘီနဲ့ လာတယ်။ Bawngbi tawh hong pai in ah, ဘုရားကျောင်းဝင်တော့မယ့်အခါမှာ သူတို့ ထမင်းဝတ်လိုက်တယ်။ A tungah biakinn tun ciangah nik teng thuah. ဘုရားကျောင်းထဲမှာ ဒီလို ဘောင်းဘီမျိုးနဲ့ များသောအားဖြင့် ကျွန်တော်တို့ အပျိုလေးတွေ မလာဘူး။ မိခင်လည်း မလာဘူး။ A tamzaw nungakte nupite mate bawngbi tawh biakinn hong pai lian lo hi Mizo gam cin hi. နောက် ဒီမှာတော့ ပူတယ်။ အခု အပူချိန်က AC နဲ့ အကုန် ကျကျနနန ဒီ ဘာလဲ temperature ထိန်းထားတယ်။ Hi tak a bel khua lum ahih hang aircon om ahih manin ah. အကျောင်းမှာတော့ ဒီလို AC မျိုးတွေ အခန်းထဲမှာ သိပ်မထားဘူး။ I khan sung hi dan AC om kei leh. အေးပြီဆိုရင် တအားအေးတယ်။ Vot le la, Aizawl ah maw, khua dam le la vot mahmah. မိန်းမတွေ ဘောင်းဘီမဝတ်ရဘူးဆိုပြီးတော့ ထဘီနဲ့ပဲ အအေးမှာထားကြည့်၊ သူတို့ကိုလေ။ တအားအေးတာပေါ့။ Numeite bawngbi teng thei lo ding ci-in tua koih leh khua dam lua hi ve bangci mawk ding. ဒါနဲ့ သူတို့ ဘာလုပ်လဲ၊ ဘောင်းဘီဝတ်တယ်။ Amau zong bawngbi teng. သို့သော် ဘောင်းဘီနဲ့ ဘုရားကျောင်းမဝင်ဘူး။ အပေါ်မှာ ထဘီပြန်ဝတ်တယ်။ Ahih hangin ah tua tawh kikhawm lo in ah a tungah nik teng. ဆိုတော့ သူတို့ အအေးခံနိုင်တယ်။ Tua bangin ah a vot thuak zo hi. နို့မဟုတ်ရင် သူတို့ ကြာကြာမထိုင်နိုင်ဘူး။ Tua hi kei leh biakinn ah sauveipi tu zo lo ding hi. ဒါနဲ့ ကျွန်တော် အကြံပေးတာက ဒီလို။ Ken bangci ka hiam cih leh, အကယ်၍ ဘောင်းဘီဝတ်တယ်။ No gentehna in bawngbi teng. ထဘီပြန်ခြုံတယ်။ A tungah nik teng thuah. လမ်းသွားကြည့်။ Na lam pai uh ciangin ah. ယောက်ျားတွေလည်း ကြိုးစားကြည့်ပါနော်။ ကျွန်တော် ပုဆိုးဝတ်တယ်၊ အောက်မှာ ဟို ဘာလဲ၊ အောက်မှာ ဘောင်းဘီဝတ်တယ်။ သွားလိုက်တော့ ပုဆိုးနဲ့ ဟို အောက် ဘောင်းဘီက ပွတ်လိုက်တော့ ဘာလဲလဲ၊ ဟို ကော်ပတ်လိုလေ။ လမ်းလျှောက်ရ တော်တော်ခက်တယ်။ Tua dan a teng thuah leng lam pai haksa mahmah hi. ဆိုတော့ အောက်ခံဘောင်းဘီက ဘာလဲ၊ ချောချောလေး၊ အဝတ်နဲ့ ပွတ်လိုက်တဲ့အခါမှာ အဲ့ဒီ ထဘီကို မဖမ်းနိုင်တဲ့ ချောချောလေး တွေ့တယ်ဆိုရင် ဒါ အဆင်ပြေတာပေါ့။ ထဘီဝတ်ပြီးတော့ ဘုရားကျောင်း လာလို့ရတယ်။ Tua ahih manin ah a sunga bawngbi pen mate a nal lam hi leh hoih hi ci-in ah ka gen hi. ဆိုတော့ အဲ့ဒီလို နိဂုံးချုပ်ရအောင်။ ဘောင်းဘီနဲ့ တတ်နိုင် မိန်းမတွေတော့ မလာတာ ကောင်းပါတယ်။ Tua ahih manin a tawpna gen lehang numeite bawngbi tawh pai lo ding hoih hi. ကျွန်တော်တို့ ဒီ ဇိုမီး၊ မီဇို၊ ကရင်၊ ကချင်၊ ဟာ၊ ဟုတ်ကဲ့၊ ကချင်၊ ဟာ၊ ကချင်တော့ ကျွန်တော် သိပ်မပြောရဲဘူး။ သို့သော် အင်္ဂလိပ်တွေတော့ သူတို့မှာ ထဘီမရှိဘူး။ Ei Zomi, Mizo, Kayin, Kachin te pen nik zang ahih hang Mangte nik nei lo hi. ဒါကြောင့် အင်္ဂလိပ်တွေ ဘောင်းဘီနဲ့ မိန်းမတွေ ဘုရားကျောင်း တက်လာတယ်ဆိုရင် သူက ဟာ ဆိုပြီးတော့ မလုပ်နဲ့။ Tua ahih manin ah Mangkangte numeite biakinn ah bawngbi tawh pai leh mukpiksan kei un. ကိုယ့်ရိုးရာနဲ့ ရိုးရာလေ။ Ei ngeina dan ciat hi. ကျွန်တော်တို့ ရိုးရာမှာတော့ ထဘီ။ Ei ngeina leh nik. မိန်းမအတွက်လည်း လှတယ်နော်။ Numei ta dingin ah et zong etlawm hi. အေး၊ ဖြေပြီလား။ Lungkim hiam? ကျေနပ်လား။ ဒီမှာ bawngbi နဲ့ တက်တာ ပြဿနာရှိလား မရှိဘူးလား အဲ့ဒါ သူသိချင်တာ။ အဲ့ဒီမှာတောင် မပြောဘူး။ ဟိုမှာ သွားထိုင်တာလည်း ကျွန်တော်ပြောတာ။ ဘုရားကျောင်းထဲ ဝင်လာတာ။ Siapa na leh biakinn sung limlim mai leh ken a gen hi ing ci. Hi tak bek thap lo a maw. ဒီမှာ မကိုက်တဲ့ဟာ ဒီမှာလည်း မဝတ်နဲ့။ Hi tak a kilawm lo hua ta zong kilawm tuan ken teh ci. နောက် ဥပုသ်ဆိုရင် ခါတိုင်းနေ့မှာ ဝတ်ဆင်လာသော အဝတ်ကို မဝတ်ဆင်နဲ့။ Ahih theih leh zong nisim a na puansilhte uh biakinn ah Sabbath ni in silh kei zaw un. ဥပုသ်အင်္ကျီ ရှိရမယ်။ Nipi puan nei ding cihna hi. ခါတိုင်းနေ့မှာ ဝတ်လာတဲ့အင်္ကျီနဲ့ ဘုရားကျောင်းတက်လာတာ ဘုရားသခင်က မကြိုက်ဘူးတဲ့။ Nisim a i silh puante tawh biakinn ah kikhop pen Pasian in deih lo hi. အပျိုလေးတွေကို ဟောက်တာနဲ့ အတူတူပဲနော်။ Nungakte. နောက် ဒီမှာ Vesper ဥပုသ်ည အစည်းအဝေးရှိလား။ မရှိဘူး။ ရှိတယ်ဆိုရင် တချို့က ဥပုသ်ညမှာ ဟို ဘောလုံးကန်အင်္ကျီတွေနဲ့ ဟို ဘာလဲ ဟို အင်္ကျီ သိပ်မကောင်းဘူး။ သို့သော် ဥပုသ်နေ့မှာတော့ ကျကျနန နက်တိုင်းနဲ့ လာတယ်။ Pawlkhatte pen hia, nilai kikhop ci khawng mate, bawlung puan tawh kikhawm, a zing ciang lam necktie tawh shoe tawh kikhawm thei hi. ဥပုသ်နေ့က ပိုသန့်ရှင်းပြီးတော့ ဥပုသ်ညက နည်းနည်း ဟို ညစ်ပတ်သလား။ A diak a hi Friday nitak maw, Sabbath ni siangtho in a tua Friday nitak pen siangtho lo zaw deuh hiam? ဥပုသ်ညနဲ့ ဥပုသ်နေ့က အတူတူပဲ သန့်ရှင်းခြင်း။ Friday nitak le mate Sabbath ni pen kibang hi. ဒီလို နိဂုံးချုပ်ရအောင်နော်။ အင်မတန်မှ အရေးကြီးတဲ့ ပွင့်လာမေးတာ။ ဘာဖြစ်လို့ ဥရောပမှာ၊ ဘာဖြစ်လို့ Aussie ဘက်မှာ၊ ဘာဖြစ်လို့ အမေရိကန်ဘက်မှာ လူငယ်တွေ ဘုရားကျောင်းမှာ နည်းသလဲ။ Bang hang in ah gamdang ah, Aussie, America, Europa, biakinn sungah khangnote om lo hiam, tawm hiam cih leh. ဘုရားကျောင်းမှာ သူတို့ ဝတ်စားဆင်ယင်ပုံက ဝိညာဉ်စာပေမှာ ပြောတဲ့ဟာနဲ့ လုံးဝ ဆန့်ကျင်ဘက် ဖြစ်တယ်။ Amau silh, biakinn sungah silh nik le puante pen hih Kha Siangtho hilhkholhna laibu tawh kilehbulh lian hi. တနေ့ကျတော့ နော်ဝေးမှာ ဘုရားကျောင်းတစ်ကျောင်းမှာ ကျွန်တော်တို့ အစည်းအဝေးတက်တယ်။ Khatvei Norway ah ka kikhawm hi. ဒါနဲ့ အစည်းအဝေးပြီးတဲ့အခါ ပြန်လမ်းမှာ သူတို့မေးတယ်။ Ka ciah ciang lampi ang dong in ah. ဆရာ၊ သူတို့ ဝတ်စားဆင်ယင်ပုံ ဘယ်လို မှတ်ချက်ချသလဲ။ Sia aw, amau silh le ten dan na bangci mu a ci ang dong un ah. ကျွန်တော် ဘာပြောလဲဆိုတော့ သူတို့ ဝတ်သလို အိုက်ဇောလ် ကျွန်တော်တို့ ဌာနချုပ်မှာ ကျွန်တော်တို့ အသင်းတော်ခေါင်းဆောင်တွေ ဝတ်လာတယ်ဆိုရင် အခု အိုက်ဇောလ်မြို့မှာရှိတဲ့ အသင်းသူအသင်းသား လူငယ် ဘုရားကျောင်းအပြည့်ထိုင်တဲ့ ပုဂ္ဂိုလ်တွေဟာ တစ်နှစ်နှစ်နှစ်အတွင်းမှာ လူတအားနည်းသွားမယ်လို့ ပြောလိုက်တယ်။ Bangci dawn ka hiam cih leh amau silh dan in ah Mizo gam a i siapite in ah hong silh le uh, kum khat kum nih sung in ah biakinn sungah khangno teng pen om nawn lo ding hi ci-in ka dawng hi. အသင်းတော်ခေါင်းဆောင် ဥပုသ်စာပေသင်ပေးတဲ့ ပုဂ္ဂိုလ်တောင်မှ ဥပုသ်နေ့မှာလေ သူတို့ ဝတ်စားဆင်ယင်ပုံက သူတို့ ညမှာအိပ်တဲ့ အင်္ကျီလိုလိုနဲ့ လာတာ။ Sabbath school siate nangawn lup puan tawh kikhawm mai uh hi. Night dress, night dress နဲ့ လာတာ။ အိပ်ရာဝင်တော့မယ်နော် ဆိုပြီးတော့ သူတို့ဝတ်တဲ့ဟာ အင်မတန်မှ နွေးတဲ့ လာဝတ်တာ။ ကျွန်တော်တို့က ကျကျနန သွားတယ်။ သူတို့က အဲ့ဒီလိုပဲ night dress နဲ့ လာတာ။ နောက်ပြီးတော့ ဒီ ကျွန်တော်တို့ မီဇိုရမ်မှာ အဲ့ဒီ jean ခဏ လောင်း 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 အဲ့ဒီလိုမျိုးနဲ့လေ ယောက်ျားဆိုရင်လည်း ဘုရားကျောင်းမှာ ဘယ်သူမှ အဲ့ဒါ မဝတ်ဘူး။ Mizoram ah. အဲ့ဒါ နွားကျောင်းသမားတွေရဲ့ အဝတ်တွေ။ Hih puan dang nang ci, ci thadah hih mate jean bawngbi nangawn pen hi thei leh biakinn ah kiteng lo hi. နောက် သူ့ shoe က မှန်တယ်။ A shoe bel hoih hi. နောက် တတ်နိုင်ရင် အဲ့ဒီ shoe သိတယ်နော်။ အဲ့ဒီလိုဟာမျိုး ဖြစ်ပါစေ။ Ama a dan, siapa dan. လမ်းလျှောက်တဲ့အခါမှာ စီးတဲ့ ဖိနပ်မျိုး အဲ့ဒီလိုမျိုးနဲ့ ဘယ်သူမှ ဘုရားကျောင်း မတက်ဘူး။ Walking shoe mate lamsiauhna, bawlung suihna cihte pawl tawh biakinn kikhawm lo ding. ဟုတ်ပြီ။ တိုတိုနဲ့ ပြောတတ်သောသူသည် မင်္ဂလာရှိ၏။ ဒီလောက် တော်ရအောင်နော်။ Tua hi no. A lunghimawh mahmah lai, that last call. Last call. Bang hang amah Mangmuhna pen Seventh Day te bekin sang sese i hiam uh? ဘာဖြစ်လို့ မမ White ယူပါရုံကို Seven Day ပဲ လက်ခံတာလဲ။ ဘာဖြစ်လို့ တခြားလူတွေ လက်မခံတာလဲပေါ့။ အော် အခြားလူတွေကလည်း လက်ခံတဲ့လူ အများကြီးပဲ။ Midang a sang zong tampi om mah ci. အခု ကမ္ဘာမှာ သတ္တမနေဖို့ အသင်းသူအသင်းသားတဲ့ အပြင်မှာ အသားဖြတ်တဲ့လူ တော်တော်များပြီ။ Adventist ahi lo maw, midangte san ne lo tam mahmah khin hi. နောက် ဝတ်စားဆင်ယင်ပုံမှာလည်းပဲ မှတ်ဖို့ရေးတဲ့စာကို သူတို့ဖတ်ပြီးတော့ လေ့ကျင့်တဲ့လူ အများကြီးပဲ။ Silh le ten ah zong Ellen G. White cih dan a silh a teng tampi om hi. မီဇိုရမ်မှာ Adventist Home, Adventist Child Guidance စာအုပ်တွေ အင်မတန်မှ ကုန်လွယ်တယ်။ တစ်ခါတည်း ကုန်သွားတယ်။ Mizo gam ah hih Child Guidance mate Ellen G. White laibu pen zuak leng bei pah hi ci. သူတို့ ဘာပြောလဲဆိုတော့ သတ္တမနေဖို့ အသင်းတော်မှာ သူတို့ကို ဦးဆောင်တဲ့ပုဂ္ဂိုလ်က အင်မတန်မှ ကောင်းတယ်။ သို့သော် အသင်းသူအသင်းသားတွေက သူတို့ကို သူတို့ရဲ့ ခေါင်းဆောင်စကားကို နားမထောင်ဘူး သူတို့ ပြောတယ်။ Amau bang ci hiam cih leh Adventist a makaite hoih mahmah in a pawlpi miten makaite cih mang lo hi ci hi. နောက် သူတို့ တရားဟောတဲ့အခါမှာ ဟို ချစ်ခြင်းမေတ္တာတွေ ဟောမယ်ဆိုရင် သုခဘုံလမ်းစာအုပ်ကနေ သူတို့ ဟောတာ။ Amau tua thu a gen uh ciang hih Ellen G. White laibute mate tua sim in a gen uh hi. ဒီမှာ အခုထိုင်နေတဲ့ ပုဂ္ဂိုလ်တွေက တကယ်ဆိုရင် အင်မတန်မှ ခေါင်းမာတဲ့ ပုဂ္ဂိုလ်။ A taktak a lungkhauh teng hi a tu vive hi hang. အဲ့ဒါကြောင့် ကျွန်တော် ဒီမှာ တကယ်ပဲ လာချင်တာ။ Tua man ah hiang ka hong pai nuam hamtang hi zaw hi. ခင်ဗျားတို့ကလည်း ကျွန်တော့်ကို မခေါ်ချင်ဘူး။ No lang sam nuam lo. ဒါကြောင့် ဒီတစ်ခါတော့ ခေါ်ခေါ် မခေါ်ခေါ် လာမယ်ဆိုပြီးတော့ လာတာ။ Tutung bel nong sam a nong sam kei zong pai veve ning ci a kong pai hi. ဖိမဲ့လို့ လက်ခံတယ်ဆို လက်ခံရမှာပေါ့နော်။ Khat hong, nih bekbek ci ni maw. Khatna ah, ei Kawlgam lam ciang bang ahi zongin ah ci ni, kei theihna ciang bang hileh pulpit hih siangtho pen mun ah, single ahi lo, papi picingte bek maikah dinga kiseh thei, kiseh cih khat, tangvalte khawng pen kiseh khol lo zaw maw. In tua pen ahi mah ding hiam? Khat maw. Tua ciangin ah, numeite pen siangtho pen munah a kah thei mah hiam, kah thei lo hiam? Tua tegel. ကျွန်တော် မြန်မာပြည်အတိုင်းအတာနဲ့ပေါ့နော်၊ မြန်မာ မီဇို pulpit ပေါ်မှာ single တွေ အိမ်ထောင်မကျသေးတဲ့ တက်ခွင့်သိပ်မရှိသလောက်ပဲ၊ အဲ့ဒါ single တွေ အိမ်ထောင်မကျသေးတဲ့လူတွေ တက်ခွင့်ရှိလားပေါ့နော်၊ သင့်တော်လား။ နောက်ပြီးတော့ အမျိုးသမီးတွေ အဲ့ပေါ်မှာ တက်ခွင့်ရှိလား၊ ဘယ်လိုလဲ ကျွန်တော် ဒီပလ္လင်ပေါ်တက်မဲ့ကိစ္စနဲ့ပတ်သက်ပြီးတော့ ဘယ်သူတက်သင့်တယ် မတက်သင့်ဘူးဆိုတာတော့ အသင်းတော်ခေါင်းဆောင်တွေက ဆုံးဖြတ်လို့ရမှာပဲနော်။ သို့သော် ဒီ ကျွန်တော်တို့ ပါဆိုရိုပူယာရဲ့သား ရုပ်ဆောင်ပူယာ သိတယ်နော်။ မမ သူက လူပျိုပဲ ပလ္လင်တက်တယ်။ ဘာဖြစ်လို့ တက်ခိုင်းတာလဲဆိုတော့ သူ့ဝိညာဉ်ခွန်အားများလို့ သူ့ကို တက်ခိုင်းတာ။ In hih Pastor Ropuia, amah tangval hi. Ahih hangin ah hih pulpit ah kikah bang hiam cih leh amah kha tha hat mahmah ahih ciangin ah. ဆိုတော့ Kha tawh kidim ahih ciangin ah. ထူးဆန်းတဲ့ အပျိုလေး ထူးခြားတဲ့ လူပျိုလေး ရှိကောင်းရှိလိမ့်မယ်။ Tua ahih manin a tuam diak mate nungak tangval teng om thei ding hi. သူဟောလိုက်တဲ့အခါမှာ အသင်းသူအသင်းသားအပေါ်မှာ ဝိညာဉ်ခွန်အား တအားပြည့်တဲ့ ပုဂ္ဂိုလ် လူငယ်တွေလည်း ရှိကောင်းရှိလိမ့်မယ်။ Thu a gen ciangin ah pawlpi mite in thangah mahmah zong khangnote om kha ding hi. ဒါနဲ့ ဆရာတန်းနဲ့ ဆရာထူးမွန်တို့က ကောင်းကောင်းကြည့်ပြီးတော့ သူ့ကိုတော့ တက်ခိုင်းကောင်းမယ်ထင်တယ်၊ သူ့ကိုတော့ ယုံကြည်စိတ်ချလို့ရမယ်ထင်တယ်ဆိုတဲ့ ပုဂ္ဂိုလ်ကတော့ Church Board Committee မှာ ဆုံးဖြတ်ပြီးတော့ တက်ခိုင်းဖို့။ Tua pen makaite upate in ah mate hih pen ci a mate hoih a sakte pen kah ding hi. နို့မို့ အထူးသဖြင့် ဒီလူငယ်တွေ လူပျိုလေးတွေကိုတော့ လက်မထပ်သေးတဲ့ ပုဂ္ဂိုလ်ကိုတော့ Divine Service မှာတွေ ဒါတွေမှာ ကျွန်တော် မတက်ခိုင်းသေးဘူး။ Ahi zong a tamzaw maw, kiteng nai lo nungak tangvalte pen kiphal lo zaw hi. သို့သော် Vesper မှာ တက်ခိုင်းတယ်။ Divine lo siahte kiphal ci ziau leng maw. နောက် ဆုတောင်းစည်းဝေးမှာ တက်ခိုင်းတယ်။ Friday nitak, thunget nitak ci khawng a maw. ကျွန်တော်တို့ Divine Service အထူး အဲ့ဒီ အစည်းအဝေးမှာတော့ လက်မထပ်သေးတဲ့ ပုဂ္ဂိုလ်ကို များသောအားဖြင့် မတက်ခိုင်းဘူး။ A tamzaw na, zi nei pasal nei lai lote pen kiphal lo zaw hi. နောက်တစ်ခု အမျိုးသမီးတွေ တက်ခွင့်ရှိလား၊ အဲ့ဒါ သင့်တော်လား။ အမျိုးသမီး ဒီမှာ တက်ခွင့် မတက်ခွင့် ဆိုတာလေ၊ တကယ်ပဲ အများကြီးရှိတယ်။ အဲ့ဒါ ဗုံးသေးသေးလေး ပေါက်ကွဲမှာ စိုးလို့ အခုတော့ မပြောရင် ကောင်းမယ်။ အချိန်ကလည်း ကုန်မယ်။ ပြောမယ်၊ မေးခွန်းတွေ ဖြေမယ် ဆိုရင်တော့ ရတာပေါ့နော်။ သို့သော် အခု အချိန်က နည်းတယ် ဆိုတော့ အဲ့ဒါ မဖြေတာ ပိုကောင်းမယ် ထင်တယ်။ အဲ့ဒါ ဟို ဆရာတို့ church board မှာ အဲ့ဒါ ဆုံးဖြတ်ပါ။ Tua tawh kisai dawngdah ni hun om nawn kei ci. နောက် ကျွန်တော်တို့ သိရမှာက မမဝေက အမျိုးသမီး ဖြစ်ပါတယ်။ Ellen G. White pen numei hi. သူ တရားဟောတယ်၊ ပလ္လင်ပေါ်မှာ။ Amah hiah pulpit ah kah hi. နောက် ဖိလိပ္ပိရဲ့ သမီး လေးဦးဟာ prophet ဖြစ်တယ်။ သူတို့ တရားဟောတယ်တဲ့။ တမန်တော် ဝတ္ထု အခန်းကြီး 20 မှာ။ Sawltak lian 20 ah Philippi tanute li pen kamsang hi in ah, amau in ah pulpit tungah kah hi, thu gen hi. နောက် ဟေရှာယ မိန်းမဟာလည်း prophet၊ သူလည်း တရားဟောတယ်။ Isaiah zi le tua bangmah hi. Prophet ဒုလဘလည်း သူ တရားဟောတယ်။ Huldah zong tua dan mah hi. မိန်းမ prophet တော်တော် များတယ်၊ ကျမ်းစာထဲမှာ။ Numei kamsang tampi tak Lai Siangtho sawm hi. ဆိုတော့ သူတို့ကို တရား မဟောခိုင်းဘူး ဆိုတာ အဲ့ဒါလို မဟုတ်ဘူး။ Tua ahih manin ah amaute thu gensak lo ding ci dan lo hi. ဆိုတော့ ပေါလု ပြောတဲ့ စကား၊ မိန်းမကို စကားပြောခွင့် မပြုဘူး ဆိုတဲ့ဟာ အဲ့ဒါ အုပ်ချုပ်ရေး ပါတယ်။ Paul i gen pen အုပ်ချုပ်ရေး tawh kisai hi. အုပ်ချုပ်ရေးမှာတော့ Ki-ukna tawh kisai. အုပ်ချုပ်ရေးမှာ အမျိုးသမီးတွေကို စကားပြောခွင့် မပြုဘူး။ တိုက်ရိုက် ယောက်ျားနဲ့ တိုင်ပင်ရမယ်တဲ့။ Tua hih ki-ukna tawh kisai ah maw, numeite dai lel hen, a pasal tawh kikum hen ci hi. အသင်းတော် အပေါ်မှာ ပြောတာနော်။ Pawlpi i ki-ukna maw. နောက် မမ ဝိတ်က ယူပိုင် ရတယ်၊ သူ တရားဟောတယ်။ သို့သော် ဘယ်တော့မှ General Conference ဥက္ကဋ္ဌ မဖြစ်ဘူး။ Ellen G. White in ah mangmu thuhilh ahih hang makai ah om ngei lo. ကော်မတီ မှာလည်းပဲ သူ က ဒီလိုပါ၊ ဒီလို လုပ်ပါ၊ ဒီလို လုပ်ပါ ဆိုပြီးတော့ သူက ဦးဆောင်ပြီးတော့ ဘာမှ ဆုံးဖြတ်ချက် မပေးဘူး။ Committee ah zong bangmah tua bang gen ngei lo hi. သူ ယူပိုင် ရတဲ့ဟာ ပြောတယ်။ ကော်မတီ အဖွဲ့ဝင်တွေက လုပ်မလား၊ မလုပ်ဘူးလား ဆိုတာ သူတို့ပဲ ဆုံးဖြတ်တယ်။ Aman a ngah bang a muh bang gen in ah, uliante in ah zui ding maw zui lo ding amau khensat hi ziau. အဲ့ဒါ ပေါလု ပြောတာ၊ မိန်းမ စကားပြောခွင့် မပြုဘူး ဆိုတဲ့ အုပ်ချုပ်ရေး။ Paul i gen pen ki-ukna tawh kisai hi zaw hi. ဒါဆိုရင် ရှင်းပြီ ထင်တယ်နော်။ ဟုတ်ပြီ။ စံတော်ချိန် ကျော်သွားပြီ။ Okay. Hih pen mate, hih pen nunga workshop te na Pathian panin ah hong kilawn hi ci. I naupangte maw, a tung lama maw, hih i tuibuk teng bang kihong ahih teh hih khawng pana mate a kilot khawk ding lauhuai mahmah maw. Hih dante pen i tate ahi zongin ah kuaman na na lawn nawn kei un maw. Tua banah, sia, ဒီ အချိုရည်က လက်ဖက်ရည် နဲ့ coffee နဲ့ ဒီ အချိုရည်က မမ ဝိုက် တုန်းက ဒီ အချိုရည် ပေါ်လာတယ် ဆိုရင် သူ သောက်ခိုင်းမလား။ ကျွန်တော်တို့အတွက် ကျန်းမာရေး ဘယ်လိုလဲ နိုင်မယ်ဆိုရင်။ အဲ့ဒါကို website မှာ ကြည့်လိုက်။ အဲ့ဒါ ကောင်းသလား မကောင်းဘူးလား ဆိုတာ website မှာ ကြည့်လိုက်။ မကောင်းဘူးလို့ ပြောတယ် ဆိုရင် ဘယ်သူ့ကိုမှ မသောက်ခိုင်းနဲ့။ Sia ngei mate, website ah en un la, hoih a cih leh dawn la, hoih kei cih leh dawn kei un ci. နောက်ဆုံး ဆရာ ဟို ဗိတ်တာ ခုနှစ်ပါးလေ အစဉ်လိုက် ကြမလား၊ မဟုတ် ဘယ်လို ကြမလဲ။ တစ်ခုပြီး တစ်ခု ကြမယ်။ ဗိဓာန် တစ်ခုနဲ့ တစ်ခုဟာ တစ်လခွဲ၊ 2 လ၊ တချို့ 3 လ ကြာမယ်။ ပြီးတော့ နံပါတ် 1 ကနေ ဟိုး နံပါတ် 7 ခရစ်တော်လာတဲ့အရာဟာ တစ်နှစ်လောက်ကြာမယ်။ Okay, okay. Gimna nam sagihte pen a banbana kia ding hi, kha nih kha thum kihal ding a, kum khat bang tua sagih dong pen sawt thei ding hi. Tua pen hih Ellen G. White laibu tungtawn a maw. Ni le, tua zah ci-in ah, pawlpi lam pan gen nop pak a om a le tua gensak ni pulak dingte maw. Tak hi ciang a siapa mah thu ngensak in hunte khak leng mate. Nei diam? Ken gen suak ven mai, AY pen Maluri, Mihalja mate home cell group in ah AY hun la ding. Tua leh khangnote gelsa tu mah kal thum lai a. A dang e le om kei mate. Hode, tuna i siapa Pu Siama tungah sap loh pipi hong pai in lungdam hang cih ding lai kei na. I sap nop mahmah hangin a kingah kha pak lo ahih manin hong pai manin a lungdam hang. Sia Pu Siama la deh tuat le, အသင်းတော်ကိုယ်စား ကျွန်တော် ကျေးဇူးတင်ကြောင်း ပြောချင်တယ်။ ဘုရားသခင် ဆက်လက် ကောင်းချီးပေးပါစေ။ အာမင်။ Tua zah ci ni mate i hun. Okay. Pongman hi lel ei mate tuna. Pu Siama နဲ့ပဲ အဆုံးသတ် ဆုတောင်းရင် ကောင်းမယ်။ အတွက်ကြောင့် အားလုံး ကျေးဇူးပြု မှတ်တမ်းထားပြီးတော့ နော် vekpi dingin ah thu ngen khawm ni. Gamdai ni le aw, siapa na suna gamdai taka Topa zahtakna tawh thu ngen ding ci hi. အနန္တတန်ခိုးနှင့် ပြည့်စုံတော်မူသော မြတ်စွာဘုရားသခင်၊ ကိုယ်တော်ရဲ့ ကျေးဇူးတော်ကြောင့် ဤကဲ့သို့ ချောချောမွန်မွန်နဲ့ ကျွန်တော်တို့ စည်းဝေးပြီးသွားနိုင်သည့်အတွက်ကြောင့် ဝမ်းသာတယ်။ ဒီ ZSC အသင်းသူ အသင်းသားများ အားလုံး တစ်ယောက်မကျန် ကိုယ်တော်ရဲ့ သားတော် ခရစ်တော် ဒီကမ္ဘာမှာ ကြွလာသောအခါမှာ ကြိုဆိုသောအဖွဲ့ထဲမှာ ပါဝင်နိုင်ဖို့ ကျွန်တော်တို့ရဲ့ ဝိညာဉ်ခွန်အားကို များစွာ ခွန်အားပေးသနားတော်မူပါ။ ကျွန်တော်တို့ကို ကူညီတော်မူပါ။ အာမင်။ ကျွန်တော်တို့ ပြစ်မှားသော အပြစ်များကိုလည်းပဲ ကိုယ်တော် ခွင့်လွှတ်ပေးသနားတော်မူပါ။ အာမင်။ တောင်းဆောက်သောအခါ တပါးတည်းသော ခရစ်တော်၏နာမတော်ကို အမှီပြု၍ ရိုသေလျင်မြတ်စွာ အသနားခံပါ၏ အဖဘုရား။ အာမင်။ Lungdam hang ei le, Topa'n thupha hong pia ciat hen uh. Pu Siama tawh man kizaih nop a le tawmcik bek hun ngah. ဓာတ်ပုံရိုက်လို့ရလား ဆရာ။ ဓာတ်ပုံရိုက်မယ်ဆိုရင် လာ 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 ရိုက်ရအောင်။